ທຸກຄົນເປັນຜູ້ນຳເຈົ້າຂອງເອງເດີ້ ເຮົາເປັນຜູ້ນຳຕົວເອງ ບໍ່ມີຜູ້ໃດນຳເຮົາມາເກີດ ຫຼືຊິໄປເກີດໃນທີ່ຕ່າງໆກໍຕາມ ຕາມຄວາມທຸກຄວາມທໍລະມານ ໄປເກີດເປັນສັດນະລົກ ຕົວເອງກໍນຳເຈົ້າຂອງເອງ ເປດຕົວເອງກໍນຳເຈົ້າຂອງເອງ ອະສຸລະກາຍ ສັດເດຍລະສານ ມະນຸດ ເທວະດາ ຕົວເອງເປັນຜູ້ນຳຕົວເອງ ບໍ່ມີຜູ້ໃດນຳເຮົາ ເຮົາເປັນຜູ້ນຳເຈົ້າຂອງ ເປັນໄປເອົາເອງ ໂດຍຈິດເຈດຕະນາກັບການກະທຳລວມກັນ ນັ້ນແຫຼະ ຈຶ່ງບອກວ່າເຮົາເປັນຜູ້ນຳເຈົ້າຂອງເອງ ບໍ່ມີໃຜນຳ. ຄືຈັ່ງອັນພວກໂທດພໍ່ແມ່ວ່າພາເກີດມາທຸກ ມັນບໍ່ແມ່ນ ບໍ່ແມ່ນເພິ່ນພາເກີດມາທຸກ ເຈົ້າຂອງເອງມີຄວາມສົມຮູ້ຮ່ວມຄິດຊຶ່ງກັນແລະກັນ ບໍ່ພາກັນໃຫ້ທານ ບໍ່ພາກັນຮັກສາສິນ ຈຶ່ງເກີດມາຖານະຍາກຈົນ ຮູບຮ່າງໜ້າຕາກໍບໍ່ດີ ໄປທຳການທຳງານທາງໃດເຂົາກໍບໍ່ຢາກເອົາ ບໍ່ນິຍົມ ນັ້ນແຫຼະ ລ້ວນແລ້ວແຕ່ເຈົ້າຂອງພາກັນສົມຮູ້ຮ່ວມຄິດດ້ວຍກັນເອງ ຈຶ່ງບອກວ່າເຮົານະເປັນຜູ້ນຳເຈົ້າຂອງເອງ ບໍ່ມີຜູ້ໃດນຳ ບໍ່ມີຜູ້ໃດມາສາບແຊ່ງໃຫ້ເປັນໄປ ຫຼືອວຍພອນໃຫ້ເປັນໄປ ບໍ່ແມ່ນພອນສະຫວັນ ແລ້ວກໍບໍ່ແມ່ນພອນນະລົກອີກ ເຖິງພອນສະຫວັນ ແລະ ພອນນະລົກ ລ້ວນແຕ່ເປັນຄຳເວົ້າຊື່ໆດອກ ການກະທຳທາງໃຈເຮົາ ນັ້ນແຫຼະ ຈຶ່ງບອກວ່າທຸກຢ່າງເກີດຈາກຈິດ ເປັນຜູ້ຄິດ ຜູ້ນຶກ ຜູ້ປຸງ ຜູ້ແຕ່ງ ຜູ້ສະແຫວງຫາ ໃນຄວາມຢາກໄດ້ ແລະ ຢາກເປັນ ທຸກຢ່າງເກີດຈາກຈິດ ທຸກສັບພະສິ່ງລວມໄວ້ໃນຈິດນີ້ ໃນສັນຍານີ້ ໃນເວທະນານີ້ ໃນສັງຂານນີ້ ໃນວິນຍານນີ້ ລວມຢູ່ແລ້ວຄືຈິດ ຮູ້ກໍຈິດ ບໍ່ຮູ້ກໍຈິດ ນັ້ນແຫຼະ ສົ່ງຈິດອອກນອກ ຫຼືຈິດອອກຈາກຮ່າງ ຈັ່ງຊີ້ ຄືສົ່ງຄວາມຄິດເຈົ້າຂອງເອງ ຕົວເອງຄິດໄປເຖິງບຸກຄົນທີ່ຕົວເອງເຄີຍມີຄວາມຮູ້ຈັກກັນ ນັ້ນແຫຼະ ຄຳວ່າພວກຈິດອອກຈາກຮ່າງ ບໍ່ໄດ້ແປວ່າຕາຍເດີ້ ອອກເປັນໆນີ້ແຫຼະ ຄວາມຄິດນັ້ນເອງ ເຮົາຄິດເຖິງບ້ານ ຕອນນີ້ໄປຢູ່ບ້ານແລ້ວ ເປັນຮູບຮ່າງບ້ານຂຶ້ນມາແລ້ວ ນັ້ນສັນຍາເກີດ ແມ່ນບໍ່? ນັ້ນແຫຼະ ຄຳວ່າຈິດອອກຈາກຮ່າງ ບໍ່ແມ່ນຖອດຈິດຖອດເຈິດອີ່ຫຍັງດອກ ຄວາມຄິດມັນອອກ ແລ້ວໄປຄິດນຶກປຸງແຕ່ງກັບຄົນທີ່ຄິດເຖິງ ແລ້ວກໍເກີດອາລົມຄວາມຮູ້ສຶກພໍໃຈໝັ້ງບໍ່ພໍໃຈໝັ້ງ ນັ້ນລະພົບມັນເກີດ ອາລົມຄວາມຮູ້ສຶກທີ່ພໍໃຈ ແລະ ບໍ່ພໍໃຈ ອັນນັ້ນລະພົບເກີດ ຖ້າບໍ່ພໍໃຈ ຫຼື ພໍໃຈ ຖ້າຄຳວ່າບໍ່ພໍໃຈນີ້ມີຄວາມໂກດນັ້ນແຫຼະ ນະລົກລະນະ ໃນຂະນະນັ້ນ ນັ້ນ ຈິດອອກຈາກຮ່າງ ໂດຍອາໄສໄປຕັ້ງ ຕັ້ງກໍຄືຄົນທີ່ເຮົາຄິດເຖິງ ແຕ່ວ່າເວທະນາໝາຍເຖິງຄວາມບໍ່ພໍໃຈກັນມາແຕ່ເກົ່າກ່ອນ ຊັງມັນແບບນັ້ນ ຊັງມັນແບບນີ້ ຄິດນຶກປຸງແຕ່ງໄປ ຖ້າຮ່າງກາຍຕາຍຕອນນັ້ນ ນະລົກເລີຍ ນັ້ນແຫຼະ ຈິ ໝາຍເຖິງຈິດ ເຈ ໝາຍເຖິງເຈດຕະນາ ຄືການຄິດເຖິງ ລຸ ໝາຍເຖິງຮູບ ບຸກຄົນ ສັດ ສິ່ງຂອງ ແລະ ຖ້າເຮົາມີວິທີຝຶກຂອງເຮົາແລ້ວ ຕັດເຈດຕະນາອອກໂດຍການບໍ່ຄິດບໍ່ນຶກ ບໍ່ຄິດບໍ່ນຶກກໍຄືບໍ່ຄິດເຖິງຮູບ ບຸກຄົນ ສັດ ສິ່ງຂອງ ນັ້ນແຫຼະ ມັນກໍນິບພານເທົ່ານັ້ນແຫຼະ ຈຶ່ງຄົນໂບລານເພິ່ນຂຽນຫຍໍ້ໆສັ້ນໆເອົາໄວ້ ຈິ ເຈ ລຸ ນິ ແມ່ນບໍ່ລະ? ອາໄສຮູບທັງເບິດ ອີ່ຫຍັງກໍດີ ອາໄສຮູບ ສັນຍາ ຄວາມຈຳໄດ້ໝາຍຮູ້ ຄວາມຮູ້ສຶກເກົ່າໆ ເນີ້ຍ ມັນກໍລວມຢູ່ໃນຈິດຕົວດຽວນີ້ແຫຼະ ບອກວ່າເຮົາເປັນຜູ້ນຳເຮົາເອງ ເກີດກໍມາເກີດເອົາເອງ ໄປເກີດໝ່ອງໃດກໍເຈົ້າຂອງເປັນຜູ້ເຮັດເອົາເອງ ກະທຳເອົາເອງ ໝາຍເຖິງຄວາມຄິດເຖິງ ແລ້ວປຸງແຕ່ງໄປ ອາລົມເກີດ ຈັ່ງວ່າ ແຕ່ລະຄົນ ແຕ່ລະຄົນຢ່າໄປໂທດຜູ້ອື່ນ ເຈົ້າຂອງເຮັດເອງລ້ວນໆ ເກີດມາເປັນຄົນຮູບຮ່າງລັກສະນະທ່າທາງຂີ້ຮ້າຍຂີ້ເລ່ ບໍ່ມີຄົນນິຍົມ ຕັດສິນເຈົ້າຂອງບໍ່ດີເອງ ລັງແກບຽດບຽນທຳຮ້າຍ ທຳລາຍບຸກຄົນຜູ້ອື່ນໝັ້ງ ສັດອື່ນໝັ້ງ ໂດຍເຈດຕະນາ ແມ້ກະທັ່ງຄວາມລໍ້ລຽນ ເຮັດໃຫ້ເຂົາເກີດຄວາມອັບອາຍໂດຍຕັ້ງໃຈ ຄົນລະຢ່າງກັນເດ້ ຕັ້ງໃຈກັບບໍ່ຕັ້ງໃຈ ຈັກວ່າ ເໝືອນອະດີດພະຈຸລະປັນທົກ ພະຈຸລະປັນທົກເຄີຍເກີດ ແລ້ວກໍເຄີຍບວດໃນສາສະໜາຂອງພະພຸດທະເຈົ້າ ກັດສະປະ ສຳມາສຳພຸດທະ ພຸດທະເຈົ້າກັດສະປະ ເພິ່ນເປັນອາຈານສອນຄະນາຈານເດ້ຊັ້ນ ສອນພະສອນເນນ ເລື່ອງນັ້ນເລື່ອງນີ້ ຜູ້ໃດຄືເຂົາຂຽນບໍ່ອອກ ເຂົາຂຽນບໍ່ໄດ້ ເຂົາຈຳບໍ່ໄດ້ ເອົາເຂົາມາປະຈານ ໂດຍຕັ້ງໃຈຊິໃຫ້ເຂົາລະອາຍ ເຂົ້າໃຈບໍ່? ຕັ້ງໃຈຊິໃຫ້ເຂົາລະອາຍ ເອົາເຂົາໄປປະຈານໝ່ອງຫັ້ນໝ່ອງນີ້ ຫຼືພູດສຽດສີໃນຄວາມປະຈານ ໂດຍຕັ້ງໃຈ ໂດຍເຈດຕະນາ ນັ້ນແຫຼະ ເກີດມາຊາດນີ້ມາເປັນພະຈຸລະບັນທຸ ຕົວເອງກໍເລີຍໄດ້ຮັບຜົນກຳອັນນັ້ນທີ່ຕົວເອງກະທຳເອງ ແຕ່ວ່າການໄດ້ບວດຢູ່ຊາດນີ້ ເພາະອານິສົງການບວດມັນເປັນອຸປະນິໄສທີ່ອຸບັດຂຶ້ນແລ້ວໃນຈິດ ນິໄສສັນດານ ຄືໃຈນັ້ນແຫຼະ ສັນດານກໍດີ ຈຶ່ງມາເກີດ ເພິ່ນພະພິໄຊມະຫາປັນທົກ ເປັນຄົນມີສະຕິປັນຍາດີຢູ່ ຄິດເຖິງນ້ອງ ນຳໄປເອົານ້ອງມາບວດ ຄືສອນໃຫ້ທ່ອງບົດບາດທຳມະ ບົດບາດພະຄາຖາສີ່ບົດ ບົດລະສັ້ນໆ ທ່ອງຢູ່ 3-4 ເດືອນກໍທ່ອງບໍ່ໄດ້ ນັ້ນແຫຼະ ຈັ່ງຊັ້ນ ກໍເລີຍນຶກຄິດນ້ອຍໃຈຕົນເອງ ເຮົາກໍສາມາດທຳບຸນໄດ້ຢູ່ດອກ ໂດຍທີ່ເຮົາບໍ່ຕ້ອງບວດ ກໍເລີຍຊິໄປລາສິກ ພໍດີພະພຸດທະເຈົ້າເລັງເຄືອຂ່າຍພະຍານເບິ່ງແລ້ວ ໂອ້ ຜູ້ນີ້ມັນຊິສຶກມື້ນີ້ ບໍ່ໄດ້ ບໍ່ໄດ້ ຖ້າໄປແລ້ວມັນຊິໄປເລີຍ ເພາະວ່າເປັນຄົນຖືກປັນຍາໂດຍຜົນກຳທີ່ເຄີຍກະທຳມາໃນອະດີດຕະຊາດການກ່ອນ ໃນສະໄໝພຸດທະເຈົ້າກັດສະປະ ຜູ້ອື່ນສອນບໍ່ໄດ້ ເວັ້ນແຕ່ເຮົາຕະຖາຄົດນັ້ນ ເພິ່ນກໍໄປລັດເອົາຕົວະ ໃນມື້ນັ້ນແມ່ນໝໍຊີວົກຫຼືຫຍັງນີ້ແຫຼະ ມານິມົນພະທັງເບິດໃນວັດນັ້ນ ໄປສັນເຂົ້າທີ່ເຮືອນ ໄປສັນເຂົ້າເຮືອນ ລ້ຽງພະ ມະຫາປັນທົກເພິ່ນກໍເອົາໄປເບິດວັດລະ ຍົກເວັ້ນໄວ້ແຕ່ຈຸລະປັນທົກ ນ້ອງເພິ່ນເອງ ເພິ່ນຢາກອາຍຄົນ ທ່ອງຫຍັງກໍບໍ່ໄດ້ນາ ພໍດີທັງນີ້ຄິດນຶກເລື່ອງຊິສຶກຢູ່ແລ້ວ ຊິໄປສຶກກັບພະພຸດທະເຈົ້າ ຄວາມໝາຍເພິ່ນ ພໍດີມາຍ່າງມາໜ້າວັດນັ້ນແຫຼະ ພະພຸດທະເຈົ້າກໍສວນມາພໍດີ ພະເຈົ້າກໍບໍ່ໄດ້ເວົ້າຫຍັງຫຼາຍ ເພິ່ນກໍເອົາຜ້າເຊັດມືອັນໜຶ່ງ ບອກຈຸລະປັນທົກ ເອົາຜ້ານີ້ໄປຈຸ່ມນ້ຳມາໄປນະ ກໍເອົາຜ້າໄປຈຸ່ມນ້ຳ ແລ້ວກໍຍ່າງມາ ຜ້າທີ່ມັນ ທີແລກມັນແຫ້ງ ເມື່ອມາຖືກມື ເມື່ອໄປຈຸ່ມນ້ຳ ນີ້ເພິ່ນພິຈາລະນາໄປຕາມຄວາມເປັນຈິງ ຜ້ານີ້ຕະກີ້ແຫ້ງ ພໍແຕ່ຖືກນ້ຳ ນ້ຳກໍຄ່ອຍຢົດຍ້ອຍລົງໄປ ອັນນີ້ຄືຄວາມບໍ່ທ່ຽງ ເຫັນບໍ່? ຕອນແລກແຫ້ງ ເມື່ອມີການກະທົບໃສ່ສິ່ງໃດສິ່ງໜຶ່ງແລ້ວ ຈາກທີ່ຜ້າແຫ້ງກາຍເປັນຜ້າປຽກ ຈາກທີ່ຜ້າປຽກ ແລ້ວມັນກໍສະຫຼັດ ແລະ ຢົດນ້ຳຂອງມັນເອງ ຜ້າບໍ່ຍຶດຕິດໃນນ້ຳ ເຫັນບໍ່? ຄົນທີ່ຍຶດຕິດຄືຄົນເອົາໄປຈຸ່ມເອງ ຄືເຮົານີ້ ແລ້ວເຮົາຊິມາຍຶດຕິດອີ່ຫຍັງ? ເພິ່ນກໍຄິດໄປ ແລ້ວເພິ່ນເລີຍລອງບິດຜ້າ ບິດຜ້າ ນ້ຳມັນກໍໄຫຼອອກຈາກຜ້າຢ່າງເລັວ ໄປເຖິງພະພຸດທະເຈົ້າ ກໍດ້ວຍລິດທານຸພາບຂອງພຸດທະເຈົ້າ ລິດທານຸພາບເຮັດໃຫ້ຜ້າແຫ້ງ ເຖິງພໍດີກັບບັນລຸອະລະຫັນ ນັ້ນແຫຼະ ພຸດທະເຈົ້າສອນແບບນີ້ ສອນແບບບໍ່ເວົ້າ ບໍ່ໄດ້ບອກ ແຕ່ວ່າໃຫ້ເຮັດເລີຍ ນີ້ອີກອັນໜຶ່ງ ກໍຊິເວົ້າເຖິງອະດີດຂອງພະມະຫາປັນທົກກັບພະຈຸລະປັນທົກນີ້ ກໍເປັນລູກຂອງນາງປະຕາຈາລາ ນາງປະຕາຈາລາ ຄືເປັນລູກເສດຖີ ເຂົ້າໃຈບໍ່ລະ? ເປັນລູກເສດຖີ ພໍ່ແມ່ຮັກຫຼາຍ ເອົາໄປໄວ້ທີ່ປາສາດເຈັດຊັ້ນ ຊັ້ນທີ 7 ມີຄົນໃຊ້ ບໍ່ໃຫ້ລົງມາຢຽບດິນເລີຍລະ ແຕ່ວ່າອະນຸຍາດໃຫ້ຄົນໃຊ້ນັ້ນແຫຼະ ໃຫ້ທາດເອົາອາຫານໄປສົ່ງ ເຂົ້າໃຈບໍ່? ເລີຍແອບໄດ້ເສຍກັນກັບທາດ ຊິເປີດເຜີຍກໍບໍ່ໄດ້ນັ້ນນີ້ ເລີຍພາກັນລັກໜີ ລັກໜີລະໜີໄປຢູ່ເມືອງອື່ນເມືອງໄກ ໄກໆພຸ້ນລະ ຈົນທ້ອງໃຫຍ່ຂຶ້ນມາ ວ່າຊິໄປອອກລູກຢູ່ບ້ານພໍ່ບ້ານແມ່ເຈົ້າຂອງເອງ ເລີຍອອກລະຫວ່າງກາງທາງ ນີ້ຜູ້ທີໜຶ່ງ ຜູ້ທີໜຶ່ງກໍຄືມະຫາປັນທົກນັ້ນເອງ ເອົ້າ ອອກແລ້ວກໍແລ້ວໄປ ກໍພາກັນກັບໄປເຮັດໄຮ່ເຮັດສວນຕໍ່ ຕໍ່ມາກໍໄດ້ຜູ້ທີສອງນັ້ນ ໄດ້ຜູ້ທີສອງ ກໍຮອດລະຫວ່າງກາງທາງ ກໍອອກລູກອີກ ແມ່ນບໍ່? ອອກລູກອີກກໍພາກັນກັບໄປໃໝ່. ແຕ່ວ່າຄິດຈັ່ງໃດກໍຊ່າງ ບາດນີ້ ການເວລາກໍເນີນນານມາຫຼາຍປີແລ້ວ ເຮົາກໍມີລູກສອງຄົນແລ້ວ ຫວັງວ່າພໍ່ກັບແມ່ຄົງຊິໃຫ້ອະໄພເຮົາ ວ່າຫຼານຜູ້ນີ້ກໍໃຫຍ່ຍ່າງໄປແລ້ວ ອີກຜູ້ໜຶ່ງກໍປະມານເດືອນ ປະມານເອົາ ກໍເລີຍຕັດສິນໃຈບອກທາດເຈົ້າຂອງເອງ ຜົວເຈົ້າຂອງນັ້ນແຫຼະ. ເອົາ ທ່ານພີ່ ວ່າຈັ່ງໃດກໍອົດສາບາກບັ້ນໄປເຖາະ ເຮົາທຸກຍາກລຳບາກຫຼາຍ ຫາຢູ່ຫາກິນອຶດຢາກ ວ່າຊັ້ນ. ທາງນັ້ນກໍຕັດສິນໃຈ ເອົາ ຕາຍກໍຕາຍ ເປັນກໍເປັນ ພາກັນໄປ. ໃນລະຫວ່າງທາງມັນກໍມີຝົນຟ້າຄະນອງໄປນຳທາງນັ້ນແຫຼະ ກໍເລີຍພາກັນໄປເຊົາຮົ່ມ ຮົ່ມໄມ້ ມັນມີໂພນພ້ອມ ໂພນປວກ ຈອມປວກ ຝົນຕົກ ເລີຍໄປນັ່ງຢູ່ລະຫວ່າງຈອມປວກ ແຕ່ວ່າໃນຈອມປວກມັນມີຮູ ຝົນຕົກປຽກ ນ້ຳມັນທີ່ມັນຖືກເສື້ອຜ້ານັ້ນນະ ມັນກໍຍ້ອຍລົງໄປໃນຮູອັນນັ້ນ. ພໍດີມັນມີງູຢູ່ໃນໂພນນັ້ນແຫຼະ ມັນຖືກກິ່ນຄົນ ມັນກໍອອກມາຕີ ນ້ຳເຫື່ອ ນ້ຳຝົນ ນ້ຳເຫື່ອ ອອກມາກັດຜູ້ຜົວນີ້ຕາຍຊ້ຳ. ກັດຜູ້ຜົວຕາຍ. ດຽວເບິ່ງຮູ້ແລ້ວຜົວຕາຍກໍເຮັດຈັ່ງໃດໄດ້ວະ? ທຸກທໍລະມານໜັກກວ່າເກົ່າ. ແຕ່ຜົວຕາຍກໍເສຍໃຈ ເພາະຄວາມຮັກ ໃນຄວາມຮັກສາມີນີ້ກໍພໍແຮງແລ້ວ. ແຕ່ວ່າຊິຫັນໜ້າໄປເພິ່ງໃຜບໍ່ມີ ຄິດອອກຢູ່ທາງດຽວ ຄືຕ້ອງໄປຫາພໍ່ກັບແມ່ເທົ່ານັ້ນ. ອັນນີ້ກໍອຸ້ມເອົາລູກນ້ອຍ ອັນນີ້ກໍຈູງເອົາ ຈູງມ້າງປະມ້າງ ປະມ້າງຈູງມ້າງ ຈົນໄປເຖິງແມ່ນ້ຳແຫ່ງໜຶ່ງນັ້ນແຫຼະ. ຖ້າຊິໄປພ້ອມກັນກໍຢ້ານບໍ່ໄຫວ ນ້ຳມັນກໍພັດແບບ ແຕ່ວ່າບໍ່ແຮງ ນ້ຳໄຫຼເອື່ອຍໆຢູ່. ເມື່ອຢ່າງລົງໄປເບິ່ງແລ້ວ ເອ ນ້ຳນີ້ກໍພຽງແອວ ບໍ່ຖ້ວມດອກ ກໍປະມານພຽງແອວ. ເຮັດຈັ່ງໃດນໍ ໄດ້ບອກລູກຜູ້ໃຫຍ່ນີ້ ບອກມະຫາບັນທົກ ລູກເອີຍ ຖ້າຢູ່ຝັ່ງນີ້ສາກ່ອນເດີ ດຽວແມ່ເອົານ້ອງໄປສົ່ງຝັ່ງຂ້າມພຸ້ນ ແລ້ວແມ່ໄປຂ້າມມາເອົາ. ກໍເລີຍບອກລູກ ລູກກໍຢືນຢູ່ຫັ້ນແຫຼະ ຂ້າມໄປແລ້ວພຸ້ນໄປ. ກໍເອົາລູກໄປນອນໄວ້ໃຕ້ຮົ່ມບົກ. ຈັກແມ່ນຮົ່ມບົກຫຼືບໍ່ບົກລະ ກໍວ່າມັນແປວ່າບົກລະມັ້ງ. ນັ້ນແຫຼະ ເດີນລົງມາລະຫວ່າງທາງກາງນ້ຳ ບາດນີ້ຫັນກັບໄປເບິ່ງຜູ້ລູກນ້ອຍ ລູກນ້ອຍ ຢ່ຽວໃຫຍ່ມາຄາບໄປ ເຫັນບໍ່? ຢ່ຽວນະມາຄາບເອົາລູກນ້ອຍ ຜູ້ໄດ້ປະມານເດືອນນີ້ແຫຼະ ຄາບໜີ. ທາງແມ່ກໍຫ່ວງລູກ ກໍຍົກມືຂຶ້ນໄລ່ຢ່ຽວແໝ ຊິວໆ ໜີໄປ ໜີໄປນັ້ນແຫຼະ. ທາງລູກຜູ້ຢືນຢູ່ຝັ່ງນີ້ກໍຄິດເຂົ້າໃຈວ່າແມ່ນະກວັກມືເອົາ ໃຫ້ກະໂດດລົງມາ ກະໂດດລົງໄປລະ. ນັ້ນແຫຼະ ໃນລະຫວ່າງກະໂດດລົງໄປແລ້ວ ນ້ຳກໍພັດໄປ. ແຕ່ວ່າບໍ່ເປັນຫຍັງ ຄົນທີ່ຊິບັນລຸທຳນັ້ນນະ ຕົກນ້ຳບໍ່ໄຫຼ ຕົກໄຟບໍ່ໄໝ້. ແຕ່ວ່າບໍ່ແມ່ນວ່າບໍ່ໄຫຼແບບນັ້ນ ໝາຍຄວາມວ່າບໍ່ເຖິງແກ່ຄວາມຕາຍ. ນັ້ນແຫຼະ ມັນກໍຊິເປັນ ຮຽກວ່າອົງຊານ ຮັກສາໄປຕາມຫົນທາງຂອງການດຳເນີນຊີວິດຢູ່ ຫຼື ຮຽກວ່າມັກຄະສິດທິຊານ ຍັງເປັນອົງຮັກສາໄວ້ບໍ່ໃຫ້ເກີດອັນຕະລາຍນັ້ນເອງ. ເໝືອນກັບວ່າເປັນຄືຍຶດເຂົ້າໄປຢູ່ໃນອັນວົງໃສໆ ເໝືອນກັບຢູ່ໃນລູກແກ້ວນະ ກໍພັດໄປຕາມນ້ຳປູ້ນ. ຄົນເສດຖີຜູ້ໜຶ່ງກໍ ຄົນໃຊ້ໄປຫຼິ້ນນ້ຳ ໄປເຫັນມາກໍເລີຍເອົາຂຶ້ນໄປ ເຂົາກໍເລີຍລ້ຽງໄວ້ຈົນໃຫຍ່ຈັ່ງຊີ້. ລູກນ້ອຍກໍເໝືອນກັນ ນົກຄາບໄປນັ້ນແຫຼະ ກໍນີ້ກໍເໝືອນກັນ ກໍບໍ່ເປັນອັນຕະລາຍ ໝາຍເຖິງຜູ້ນ້ອງຈຸລະປັນທົກ ນົກໄປຄາບໄປ ກໍໄປວາງໄວ້ໃນທີ່ແຫ່ງໜຶ່ງ ກໍມີຄົນເກັບໄປລ້ຽງ ນັ້ນແຫຼະ. ນີ້ຄືຊ່ວງທີ່ມັນຂາດຕອນ ຊ່ວງທີ່ບໍ່ມີໃນຕອນທີ່ໃນພະໄຕປິດົກ ບໍ່ມີໃນຕອນ. ແຕ່ວ່າເຮົາຂຽນເອງ ເຮົາກໍເລີຍຕ້ອງຈຳໄດ້ແດ່ຈັກໜ່ອຍເນາະ. ຄິດເອົາເອງກໍໄດ້ ຕົວະແບງໃດກໍໄດ້ດອກ ວ່າຄົນບໍ່ຈັກຫຍັງເນາະ ແຕ່ຈຸ້ຍ ຕົວະແບງໃດເລີຍເນາະ. ຖ້າໃຜຈະຮູ້ຈັກກໍເຂົ້າໄປໃນຊານ ແລ້ວກໍຖອຍອອກມາເບິ່ງເອົາຕົວະເນາະ ຖ້າຜູ້ໃດຢາກຮູ້ຈັກ. ນັ້ນແຫຼະ ເຮົາຮອດບອກຮອດວິທີນັ້ນເດ້ລະ. ນັ້ນແຫຼະ ອັນທີ່ສຸດທ້າຍແລ້ວກະ ບາດນີ້ນາງອັນນີ້ ຕາຕາຈາລານີ້ເນາະ ແມ່ນຊື່ວ່າຈັ່ງຊີ້ບໍ່ວະ? ນັ້ນແຫຼະ ເກີດ ຕອນນັ້ນບໍ່ທັນເປັນບ້າເດ້. ບໍ່ທັນໄດ້ເປັນບ້າ ແຕ່ວ່າມີຈຸດມຸ່ງໝາຍດຽວວ່າ ຕ້ອງໄປຫາພໍ່ກັບແມ່ທີ່ເປັນເສດຖີຢູ່ໃນລາຊະກຶກອັນນັ້ນແຫຼະ. ກັບໄປເຖິງແລ້ວທີ່ພໍ່ກັບແມ່ ຕະຫຼອດທັງບ້ານເຮືອນຖືກໄຟໄໝ້ ຄົນໃນຄອບຄົວຕາຍເບິດ ເລີ່ມເສຍສະຕິ ເປັນບ້າລະບາດນີ້ນັ້ນ. ແລ່ນປ່ວງພຸ້ນປ່ວງພີ້ ທັງເອີ້ນຫາພໍ່ຫາແມ່ ທັງເອີ້ນຫາລູກ ເຫັນບໍ່ລະ? ນີ້ ເອີ້ນຫາບຸກຄົນທີ່ຮັກເວລາລຳບາກ ຈັກບໍ່ລະ? ເອີ້ນຫາພໍ່ຫາແມ່ມັ້ງ ເອີ້ນຫາລູກທັງສອງມັ້ງ ຈົນລະເສຍສະຕິໄປນັ້ນເອງ. ກໍຊິໄປຫຼາຍມື້ເຕີບຢູ່ຕົວະ ຈັ່ງແລ່ນເຂົ້າໄປໃນວັດນັ້ນນະ ເຊຕະວັນ. ພຸດທະເຈົ້າກຳລັງສະແດງທຳຢູ່ ແຕ່ເພິ່ນຮູ້ແລ້ວລະ ຜູ້ນີ້ຊິມາ ແລ່ນພາຝູງຊົນເຂົ້າໄປ ເອີ້ນຫາພໍ່ຫາແມ່ກັບເອີ້ນຫາລູກ ຈັກບໍ່ລະ? ນັ້ນ ທຸກເກີດຈາກສິ່ງອັນເປັນທີ່ຮັກ ຈັກບໍ່ລະ? ພາຝູງຊົນເຂົ້າໄປ ກໍຊິດ້ວຍພຸດທານຸພາບ ຫຼື ລິດທານຸພາບຂອງພຸດທະເຈົ້າ ກໍຈັ່ງຮຽກວ່າເປັນຄົນທີ່ຟື້ນສະຕິຄືນມາໄດ້ ແຕ່ວ່າບໍ່ໄດ້ໃສ່ເສື້ອຜ້າເດ້ ປາໂຕແລ່ນໄປເລີຍນັ້ນລະ ເສຍສະຕິໄປແລ້ວ. ຄົນທີ່ນັ່ງຢູ່ຂ້າງໆ ເຂົາກໍເລີຍ ຜ້າຂາວພາດບ່າເຂົາ ເຂົາກໍເລີຍໂຍນໃຫ້. ພໍແຕ່ຟື້ນຄືນສະຕິຂຶ້ນມາແລ້ວ ກໍເອົາຜ້າຫຸ້ມໂຕ. ພຸດທະເຈົ້າກໍສະແດງທຳອະລິຍະສັດເລີຍ ເພາະພວກນີ້ມີຂອງເກົ່າຢູ່ແລ້ວ ບໍ່ຕ້ອງເທດສະໜາອະນຸປຸບພິກະຖາກໍໄດ້ ເທດອະລິຍະສັດ ເທດປະຕິດຈະສະມຸບາດເລີຍ. ເມື່ອໄດ້ຍິນໄດ້ຟັງກໍບັນລຸທຳບວດ. ນີ້ຄືເລື່ອງຂອງນາງປະຕາຈາລາ ຜູ້ໜີໄປກັບທາດ ນາຍທາດ. ສ່ວນກ່າວເຖິງພະມະຫາປັນທົກ ພະມະຫາປັນທົກ ເຂົາກໍລ້ຽງໃຫຍ່ຂຶ້ນມາແລ້ວ ຕອນທີ່ຫຼິ້ນກັນກັບໝູ່ພວກເດັກນ້ອຍນັ້ນແຫຼະ ເດັກນ້ອຍກໍເລີຍລໍ້ ຈັກບໍ່? ຄືເປັນຄົນມີປັນຍາດີ ຊິໄປຫຼິ້ນລູກຂ່າງ ລູກຂວ້າງ ລູກຂ່າງກໍຊະນະເຂົາ ຫຼິ້ນລູກເກັບກໍຊະນະເຂົາ ຫຼິ້ນສະກາກໍຊະນະເຂົາ. ໂອ້ ມັນຄືເກັ່ງເນາະລູກ ບໍ່ມີພໍ່ບໍ່ມີແມ່ນີ້. ຄົນອີ່ຫຍັງເກັບມານຳນ້ຳ ນີ້ເຂົາວ່າ ເກັບມານຳນ້ຳກໍຍັງເກັ່ງ ລູກບໍ່ພໍ່ບໍ່ມີແມ່ ເກີດຄວາມສະຫຼົດໃຈ ເຫັນບໍ່ລະ? ນັ້ນແຫຼະ ກໍໄປຖາມອັນຜູ້ລ້ຽງມາ ກໍໄປຖາມຜູ້ລ້ຽງມາວ່າ ເປັນແບບນັ້ນບໍ່? ພໍ່ແມ່ລ້ຽງກໍເລີຍບອກວ່າເປັນແບບນັ້ນ. ກໍປອບໃຈລູກຢູ່ເດ້ວ່າ ລູກເອີຍ ບໍ່ຕ້ອງໄປນ້ອຍອົກນ້ອຍໃຈດອກ ແມ່ກໍລ້ຽງມານີ້ກໍຮັກປານລູກຈິງໆ ດັ່ງດວງຕາດວງໃຈກໍວ່າໄປນັ້ນເອງ. ແຕ່ວ່າຄວາມສະຫຼົດໃຈມັນກໍມີຢູ່ແລ້ວ ຄືທຳມັນເກີດ ທຳມັນເກີດ ເກີດມານີ້ເຮົາກໍຈື່ໜ້າພໍ່ໜ້າແມ່ບໍ່ໄດ້ ໃຫຍ່ຂຶ້ນມານີ້ 16 17 ປີໄປແລ້ວ ນັ້ນແຫຼະ ຈັ່ງວ່າໄປບວດ ມີຄວາມພາກພຽນມາເລື້ອຍໆ ຈົນບັນລຸ. ເມື່ອບັນລຸແລ້ວກໍຄິດເຖິງນ້ອງ ຄິດເຖິງນ້ອງ ຄືຈຸລະປັນທົກນັ້ນແຫຼະ. ກໍຮູ້ວ່ານ້ອງຢູ່ໃສຢູ່ໃສ ນ້ອງກໍເປັນຄົນໂງ່ ກໍໄປເກີດ ກໍໄປຢູ່ໝ່ອງອັນທີ່ທຸກຍາກແດ່. ເວລາໝູ່ຫຼິ້ນກັບເດັກນ້ອຍນີ້ ເຮັດຫຍັງກໍບໍ່ສູ້ເຂົາຫຍັງ ເຂົາກໍ ບັກໂງ່ເອີຍ ເຂົາກໍລໍ້ລຽນແມ່ນບໍ່? ເຂົາບັກໂງ່ ບັກລູກບໍ່ມີພໍ່ບໍ່ມີແມ່ ສຳພໍເຂົາ ມຶງເອົາຖິ້ມມັນເນາະ ມຶງເປັນລູກນົກ ນົກຄາບມາ ນີ້ ລໍ້ເກີດຄວາມເສຍໃຈ. ນັ້ນຄືບາບກຳມັນໃຫ້ຜົນກັນແມ່ນບໍ່? ຕະກີ້ເອົາເຂົາໄປປະຈານແມ່ນບໍ່? ປະຈານວ່າຈັ່ງຊັ້ນຈັ່ງຊີ້. ສ່ວນພະມະຫາປັນທົກນີ້ສະຫຼາດ ຫຼິ້ນຫຍັງກໍຊະນະເຂົາເບິດ. ເຂົາກໍເລີຍເວົ້າອອກມາ ແຕ່ຜູ້ນີ້ໂງ່ ບາດນີ້ ແຖມຊ້ຳໄປຢູ່ນຳໝ່ອງທຸກຍາກແດ່ນຳ ຖືກເຂົາລັງແກ ເຂກຫົວມັ້ງ ຕົບຫົວມັ້ງ ຖີບມັ້ງ ຫຼາຍໆຢ່າງໃນຄວາມດູຖູກ ຈັກບໍ່ລະ? ຈັ່ງຊັ້ນແຫຼະ. ສ່ວນພະມະຫາປັນທົກນີ້ ກໍເລີຍນຳໄປເອົານ້ອງມາບວດ ບວດໃຫ້ແລ້ວກໍ 4 ເດືອນ ທ່ອງອັນບົດບາດພະຄາຖາແຄ່ສີ່ບັນທັດບໍ່ໄດ້ ບົດສັ້ນໆດອກ ຈັກບົດຫຍັງລະ ລະໂຊ ຫະລະນັງ ລະຊັງ ຫະລະຕິ ວິກະຕະໂມລັງ ທິບປະຈັກຂຸງ ຫຍັງນີ້ແຫຼະ. ບໍ່ແມ່ນດອກ ອັນນີ້ເປັນບົດເພິ່ນພິຈາລະນາເອົາເອງ ບໍ່ແມ່ນບົດນີ້. ພຸດທະເຈົ້າບອກດອກອັນນີ້ ບໍ່ແມ່ນບົດນີ້. ວິໂສທະຍິ ເອກະວິຕີ ພຸດທັດສັງ ນິໂລກະວິທູ ພະພຸດທະເຈົ້າບອກອັນນີ້ ບໍ່ແມ່ນ ຄົນລະອັນກັນ. ເພິ່ນໃຫ້ພິຈາລະນາໃຫ້ຮູ້ແຈ້ງໂລກ ອັນໂຕນີ້ພຸດທະເຈົ້າບອກທີຫຼັງ ຄືຫຼັງຈາກບິດຜ້າມາ ລະໂຊຫະລະນັງ ລະຊັງ ລະຕິ ວິຄະຕະໂມລັງ ທິບພະຈັກຂຸງ ວິໂສທະຍິ ອິກະວິຕິ ໂລກະວິທູ ໂທ ຈົ່ງເຫັນແຈ້ງໂລກເປັນໄປຕາມຄວາມເປັນຈິງເຖີດ ວ່າສິ່ງໃດສິ່ງໜຶ່ງເກີດຂຶ້ນເປັນທຳມະດາ ສິ່ງນັ້ນກໍດັບເປັນທຳມະດາ ຫາຄວາມຈີລັງຢັ້ງຢືນໄມ່ໄດ້ ຫາຄວາມທ່ຽງແທ້ໄມ່ໄດ້ ແມ້ຊີວິດເທີກໍຈະເປັນເຊັ່ນກັນ ໂທຈົ່ງເຫັນໂລກຕາມຄວາມເປັນຈິງເຖີດ ບັນລຸ ຈັກກະລະ ອັນນີ້ເປັນເລື່ອງພະພຸດທະເຈົ້າສອນດອກ ອັນຕອນເພິ່ນບິດໄປ ເພິ່ນກໍຄິດຂອງເພິ່ນເອົາເອງ ເກີດຂຶ້ນເອົາເອງຂອງເພິ່ນ ນັ້ນແຫຼະ ກໍຄືເວົ້າສ່ວນທີ່ຂາດຫາຍໄປຂອງພະປັນທົກກັບຈຸລະປັນທົກ ຄວາມເປັນມາ. ອີກຢ່າງໜຶ່ງກໍຄື ໃດໆກໍຕາມທີ່ພວກເຮົາເຮັດວາໄວ້ ທັງຫຼາຍເຫຼົ່ານັ້ນກໍລ້ວນແລ້ວແຕ່ເຮົາຕ້ອງຮັບເອງ ບໍ່ມີໃຜເຮັດໃຫ້ໃຜໄດ້ ໂຕເຮົາເອງເຮັດເອງ ເຂົ້າໃຈບໍ່? ນັ້ນແຫຼະ ຈຶ່ງບອກວ່າແຕ່ລະຄົນເຮົາເປັນຜູ້ນຳຂອງຕົນເອງ ບໍ່ມີຜູ້ໃດນຳໃຫ້. ສ່ວນສັບພັນຍູ ເພິ່ນເປັນແຕ່ພຽງຜູ້ແນະເດ້. ເພິ່ນຮູ້ມັກຄານຸຄາ ໝາຍເຖິງຮູ້ຫົນທາງແຫ່ງຄວາມບໍລິສຸດຫຼຸດພົ້ນໄດ້. ເປັນສັບພັນຍູ ຮູ້ກ່ອນ ແລ້ວກໍຮູ້ທຸກຢ່າງນຳຫັ້ນແຫຼະ. ແຕ່ວ່າເປັນມັກຄານຸຄາ ໝາຍເຖິງຜູ້ບອກຫົນທາງແຫ່ງຄວາມບໍລິສຸດ. ແຕ່ວ່າເພິ່ນບໍ່ໄດ້ເອົາໃຫ້ ເຂົ້າໃຈບໍ່ນີ້? ນັ້ນແຫຼະ ພວກເທີທັງຫຼາຍຈົ່ງເດີນຕາມ. ພວກເຮົາເປັນສາວະກະເດີນຕາມ ເພິ່ນເປັນຜູ້ຮູ້ຫົນທາງກ່ອນ. ຈັ່ງວ່າເຮົາເປັນຜູ້ນຳເຮົາເອງ ບໍ່ມີຜູ້ໃດນຳເຮົາ. ເກີດເອງໃນສະຖານທີ່ທຸກຍາກລຳບາກ ເກີດເອງໃນເກີດມາເປັນຄົນພິການ ງ່ອຍເປ້ຍເສຍຂາ ປັນຍາອ່ອນ ຫູໜວກ ຕົວເອງລ້ວນແລ້ວແຕ່ທຳເອງ. ເປັນຄົນຊານສະຫຼາດ ກໍລ້ວນແລ້ວແຕ່ຕົວເອງກະທຳເອງ. ເປັນຄົນໂງ່ເຫງົ້າເຕົ້າປັນຍາ ຕົວເອງທຳເອງ ໃຊ່ບໍ່ລະ? ບໍ່ມີຜູ້ໃດເຮັດໃຫ້. ແລ້ວຈັ່ງວ່າໃຫ້ພວກເຮົານຶກເຖິງຄວາມເປັນຈິງເຖີ ເປັນຈິງ ໃນໂລກນີ້ບໍ່ມີຄຳວ່າດົນບັນດານ ມີແຕ່ຄຳວ່າເພິ່ງຕົນເອງ ກະທຳດ້ວຍຈິດເຈດຕະນາຕົນເອງ ຕັ້ງໃຈວ່າຈະກະທຳສິ່ງໃດ ກໍຕ້ອງພະຍາຍາມພຽນກະທຳຕາມທີ່ຕົວເອງຕັ້ງໃຈ ມັນຈຶ່ງສຳເລັດໄດ້. ບໍ່ແມ່ນວ່າຢາກໄດ້ສິ່ງໃດສິ່ງໜຶ່ງ ແລ້ວຂໍຮ້ອງອ້ອນວອນ ສວດຄຳຂໍຕ່າງໆ ຫຼື ແຕ່ງພິທີບູຊາຍັນ ດ້ວຍການທຳພິທີຖວາຍຂອງ ກັບທີ່ເຂົ້າໃຈວ່າເທບເທວະດາອິນພົມພະເຈົ້າຊິດົນບັນດານ ນາກດົນບັນດານ ຍັກດົນບັນດານ ບໍ່ມີ. ມີແຕ່ລ້ວນແລ້ວເກີດຂຶ້ນຈາກການກະທຳຂອງເຮົາເດີ. ທັງຫຼາຍທຸກຄົນຄິດເບິ່ງດີໆ ໃນປັດຈຸບັນຊາດນີ້ ຄົນພວກເຮົານີ້ເຄີຍໄປຂໍສິ່ງສັກສິດມາກໍມາກມາຍລະ ຈື່ບໍ່ໄດ້ເລີຍເນາະ. ທີ່ເຮົາເຂົ້າໃຈວ່າເປັນສິ່ງສັກສິດ ເຮົາເຂົ້າໃຈວ່າເຂົາດົນບັນດານອັນນັ້ນນີ້ເຮົາໄດ້ ໄປຂໍສານປູ່ຕາ ຫໍເຈົ້າບ້ານ ຂໍອັນຮູບທີ່ເຂົາປັ້ນເປັນງູໃຫຍ່ນາກໄວ້ ປັ້ນເປັນພະຍາຄຸດ ປັ້ນເປັນເວດສຸວັນ ປັ້ນເປັນອີ່ຫຍັງກໍບໍ່ຮູ້ລະ ຫຼາຍຢ່າງ ເຈົ້າແມ່ກວນນ້ຳ ເຈົ້າແມ່ກວນບົກໝົດນັ້ນແຫຼະ. ຂໍແມງສັງງອບໝູ່ນີ້ ຈັກບໍ່ແມງສັງງອບ ຫຍັງເຂົາເອີ້ນຫຍັງກໍ ຫຍັງຕາສິນແມງສັງງອບ ຂ້ອຍເອີ້ນ ອັນເປັນຄົນອ້ວນໆ ແລ້ວເປັນດັງຊ້າງແໝ. ໂອ້ຍ ຫີແມ່ມັນເປັນຫຍັງວະ ບາດມັນຊິບໍ່ອອກກໍບໍ່ອອກໂດດ ແມ່ນຫຍັງ ພິຄະເນດ ເອີ້ນລະເອີ້ນແມງສັງງອບ. ຈັ່ງຊັ້ນແຫຼະ ເຂົ້າໃຈວ່າສິ່ງທັງຫຼາຍເຫຼົ່ານັ້ນຊິດົນບັນດານໃຫ້. ແລ້ວພວກເຮົາຄິດເຖິງຄວາມເປັນຈິງ ພວກເຮົາໄດ້ຢູ່ບໍ່? ນີ້ຄືຄວາມຈິງ ຕ້ອງຍອມຮັບມັນເດ້ວ່າໄດ້ຫຼືບໍ່ໄດ້. ແລ້ວກໍຈື່ໄດ້ບໍ່ວ່າເຈົ້າຂອງຂໍຫຍັງແດ່? ເອົາຕັ້ງແຕ່ຂໍເປັນພຸ້ນລະເນາະ. ນັ້ນແລ້ວ ຈັ່ງຊັ້ນແລ້ວ. ບາດນີ້ບໍ່ວ່າຫຍັງ ໄປຂໍພອນຈາກພະ ພະກໍອວຍພອນໃຫ້ ໃຫ້ລ່ຳລວຍເດີ ຈັ່ງຊັ້ນຈັ່ງຊີ້. ມັນໄດ້ຢູ່ບໍ່ເນາະ? ບໍ່ຄືຂ້ອຍເດ້ ມາຂໍແມ່ ຈົ່ງຊິບຫາຍໂລດເດ້ ຈົ່ງຊິບຫາຍໄວປ່ວງ ບໍ່ຈັກຜຸດຈັກເກີດ ພຸ້ນນະ ໄປຈັ່ງຊັ້ນເລີຍເດ້ເຮົາ. ກໍມັນບໍ່ໄດ້ ແມ່ນບໍ່ຊັ້ນ? ນັ້ນລະ ຈັ່ງວ່າໃຫ້ເຮົາຍອມຮັບຄວາມຈິງ ບໍ່ມີຜູ້ໃດສາບແຊ່ງໃຫ້ເປັນໄປ ຄືໃນທາງຊິບຫາຍກໍຊ່າງ ໄມ່ມີໃຄໃຫ້ພອນໃຫ້ເປັນໄປໃນທາງທີ່ຕາມກິເລດເຈົ້າຂອງ ບໍ່ມີ ມີແຕ່ທຳເອງລ້ວນໆເດີ ທຳເອງລ້ວນໆ. ຈັ່ງວ່າແຕ່ລະຄົນເຮົາເປັນຜູ້ນຳເຈົ້າຂອງເອງ ແຕ່ເຮົາຕ້ອງນຳຕົນເອງອອກຈາກທຸກໃຫ້ໄດ້. ມັກຄານຸຄາທັງຫຼາຍ ພະສາສະດາບອກໄວ້ແລ້ວ ຢ່າໜີອອກຈາກກາຍ ຢ່າສົ່ງຈິດອອກນອກ. ນັ້ນແຫຼະ ຢ່າສົ່ງຈິດອອກນອກ ໝາຍເຖິງວ່າຢ່າຄິດອອກຈາກກາຍ. ຜູ້ໃດຄິດອອກຈາກກາຍເມື່ອໃດ ຍ້າຍທີ່ທຸກເມື່ອນັ້ນເນາະ. ຈັກວ່າ ຢ່າຖອດຈິດເຖາະ ຖອດຈິດກໍຄິດໄປເລື່ອງນັ້ນ ຄິດໄປເລື່ອງນີ້ນັ້ນແຫຼະ. ຈິດອອກຈາກຮ່າງ ບໍ່ແມ່ນ ຄວາມຄິດເຈົ້າຂອງເອງ ບໍ່ຢູ່ໃນກາຍຂອງເຈົ້າຂອງເອງ ບໍ່ຢູ່ໃນລົມຫາຍໃຈ ບໍ່ຢູ່ໃນອຸນາໂລມ ຫຼື ປີຕິ. ນີ້ ຈະອອກຈາກນີ້ແລ້ວກໍເປັນອັນວ່າຈິດອອກຈາກຮ່າງ. ຄວາມຄິດ ຄິດເຖິງເຮືອນແໝ ຖ້າບໍ່ເຫັນດຽວນີ້ໂລດເນາະ. ບໍ່ຄືຄົນບໍ່ມີເຮືອນເດ້. ເຮົາມັນເປັນຜູ້ຮັກເຮືອນດ້ວຍເຂົ້າໂລດເດ້ເນາະ ມັນບໍ່ມີເຮືອນເດ້ ແລ້ວບໍ່ມີແນວໃຫ້ຄິດເຖິງ ຈັ່ງຊັ້ນລະ. ບາດນີ້ຄິດເຖິງຄົນຢູ່ ມີອັນນີ້ນະ. ບາດນີ້ກໍຄິດເຖິງຄົນຜູ້ນັ້ນ ນັ້ນລະເອີ້ນວ່າຈິດອອກຈາກຮ່າງ ອອກຈາກຮ່າງເຈົ້າຂອງເອງ ຄວາມຄິດອອກໄປແລ້ວ ໄປຢູ່ໃນຮ່າງຜູ້ອື່ນ. ຖ້າຄົນທີ່ພໍໃຈເດ ປຸງແຕ່ງຫ່ວງຫາ ຢາກໃຫ້ຢູ່ໃກ້ ຢາກເອົາມາກອດ ຢາກມາດົມ ແມ່ນບໍ່ຊັ້ນ? ຕາຈຸ້ຍເຈົ້າເຊົາດົມແລ້ວບໍ່? ຕາສິນ ເປັນຕາດົມຢູ່ບໍ່? ຈັ່ງຊັ້ນແຫຼະ ເຊົາດົມຕົວະ ລຸ້ນນັ້ນລະ ເປື່ອຍແຕ່ເຊະຢູ່ ຕວມງອມຢູ່ ວ່າໃຫ້ຕາລາວໂລດເນາະ ແຕ່ລາວບໍ່ມາໂລດ ລາວຂີ້ຮ້າຍຫຼາຍ ບໍ່ຂີ້ຮ້າຍດອກ ກໍສົມກັນນັ້ນແຫຼະເນາະ ແມ່ນບໍ່ຕາສິນ? ສົມກັນເດ້. ຜູ້ໜຶ່ງກໍຕຶງຫຶງ ຜູ້ໜຶ່ງກໍເຕະເສະຢູ່. ນັ້ນແຫຼະ ຄຳວ່າຈິດອອກຈາກຮ່າງ ຄືເຮົາຄິດອອກຈາກລົມຫາຍໃຈຕົນເອງ. ລົມຫາຍໃຈຄືກາຍໃນກາຍອັນໜຶ່ງຢູ່ແລ້ວ. ຖ້າເຮົາແນ່ນິ່ງຢູ່ກັບລົມຫາຍໃຈ ອາການປີຕິມັນກໍເກີດ ມັນກໍເປັນເວທະນາໃນເວທະນາ. ອະທິບາຍເພີ່ມດ້ວຍວ່າ ນັ້ນຄືອຸເບກຂາເວທະນາ ຈຶ່ງສາມາດເກີດຂຶ້ນໄດ້ ເພາະເຮົາມາໜີອອກຈາກກາຍ ໄມ່ຄິດອອກຈາກຮ່າງກາຍຕົວເອງ ໂດຍອາໄສລົມນັ້ນແຫຼະຄືກາຍ. ເປັນກາຍໃນກາຍອັນໜຶ່ງຢູ່ແລ້ວ ເປັນຂອງລະອຽດ ເປັນຂອງວ່າງ ຕ້ອງໃຊ້ຄວາມຮູ້ສຶກເທົ່ານັ້ນ. ບໍ່ແມ່ນຕາເຫັນ ໃຊ້ສຳຜັດ ແມ່ນບໍ່? ນັ້ນແຫຼະ ເວທະນາກໍເລີຍ ເຢັນເຂົ້າເຢັນອອກ ເຢັນເຂົ້າເຢັນອອກ ຢ່າງແທ່ນີ້ ປະຄອງເອົາໄວ້ປຶບ ອາການປີຕິເກີດ. ເພາະເກີດຈາກຄວາມໄມ່ຄິດໄມ່ນຶກເຖິງສິ່ງພາຍນອກ ບໍ່ສົ່ງຈິດອອກຈາກກາຍ ຈັ່ງຊັ້ນ ມັນກໍເກີດເວທະນາໃນເວທະນາ ອັນເປັນອຸເບກຂາເວທະນາ. ຈິດກໍເລີຍເປັນຜູ້ຮູ້ ຜູ້ຮູ້ກໍເລີຍເປັນຈິດ ຈິດຮູ້ໃນເວທະນາ ຈິດຮູ້ໃນກາຍ ກາຍເວທະນາຈິດ ຈິດເວທະນາກາຍ. ຖ້າເຮົາຢູ່ຈັ່ງຊີ້ ທຸກຍ່ອມເກີດຂຶ້ນໄມ່ໄດ້ ແຕ່ເມື່ອໃດທີ່ເຮົາສົ່ງຈິດອອກນອກ ຫຼື ສົ່ງຈິດອອກຈາກກາຍ ຍ້າຍທີ່ທຸກທັນທີ ພົບເກີດຂຶ້ນເມື່ອນັ້ນ. ຄິດຕາມຄວາມເປັນຈິງເອົາເດີ. ຜູ້ໃດຫ່ວງໜີ້ ຄິດເຖິງໜີ້ ວຸ້ນທັນທີເລີຍ ແມ່ນບໍ່? ທຸກບໍ່ລະ? ໂອ້ຍ ສິ້ນເດືອນລະຈັກຊິເອົາຫຍັງໃຫ້ ຢືມອີ່ນັ້ນກໍບໍ່ໄດ້ ຢືມຜູ້ນັ້ນຜູ້ນີ້ກໍບໍ່ໄດ້ ມັນເບິດໝ່ອງໄປເອົາແລ້ວເນາະ. ກັງວົນບໍ່? ນັ້ນແຫຼະ ເອີ້ນວ່າສົ່ງຈິດອອກຈາກກາຍ. ນັ້ນແຫຼະ ເປັນຈັ່ງຊັ້ນຕົວະ. ແຕ່ວ່າກະຊ່າງ ເຮົາຊິເຮັດຫຍັງມາກໍຕາມ ບັດນີ້ ທຸກຄົນຕັ້ງໃຈ ແລະ ໝັ້ນໃຈໃນຕົນເອງໂລດວ່າ ເຮົາຊິມີໜີ້ຢູ່ກໍຊ່າງ ເຄີຍຂ້າຄົນມາກໍຕາມ ເຄີຍເຮັດຜິດຫຍັງມາກໍຕາມ ເວັ້ນໄວ້ແຕ່ອະນັນຕະລິຍະກຳນະ. ເມື່ອໃດທີ່ເຮົາມີຄວາມຮູ້ສຶກຢູ່ໃນລົມຫາຍໃຈເຂົ້າອອກ ມີອາການປີຕິເກີດຂຶ້ນ ເມື່ອນັ້ນທຸກຍ່ອມເກີດຂຶ້ນໄມ່ໄດ້ ເພາະເຮົາບໍ່ໄດ້ຍ້າຍຄວາມຄິດຈິດອອກຈາກກາຍ ບໍ່ສົ່ງຈິດອອກນອກ ກໍວ່າ ຈັກບໍ່ລະ? ເມື່ອນັ້ນເຮົາພົ້ນຈາກທຸກ ເຂົ້າໃຈບໍ່ນີ້? ມັນຢູ່ໃນອຸເບກຂາເດ້ ຈັກບໍ່ນີ້? ມັນຢູ່ໃນອຸເບກຂາ ມັນເຂົ້າໃຈດີໆ. ອຸເບກຂາກໍຄືຄວາມຄິດມັນບໍ່ປຸງແຕ່ງນະ. ເມື່ອອຸເບກ ມັນມາຈາກຄຳວ່າອຸບັດ ຈາກບໍ່ນີ້ ຂາມາຈາກຄຳວ່າສັງຂານ. ເມື່ອໄມ່ຄິດນຶກປຸງແຕ່ງ ຍ່ອມໄມ່ມີອະໄລອຸບັດຂຶ້ນໄດ້ ເກີດຂຶ້ນໄດ້. ນັ້ນ ເຫັນບໍ່ລະ? ເຫັນບໍ່ລະວ່າຊັ້ນ. ເຂົ້າໃຈບໍ່ບຸ? ມັນມີແຕ່ວ່າເຫັນບໍ່ລະ? ມັນຊິເຫັນຫາມັນຫຍັງ? ນັ້ນແຫຼະ ທຸກຈຶ່ງເກີດຂຶ້ນບໍ່ໄດ້ ເພາະເຮົາວາງຈິດເປັນກາງແລ້ວ. ນັ້ນ ໃນຂະນະນັ້ນ ສິນກໍບໍລິສຸດເລີຍ ໄມ່ໃຊ່ເຈດຕະນາ ແຕ່ເປັນຄວາມບໍລິສຸດ. ໃຈປົກກະຕິຄືໃຈບໍ່ຄິດ ເຂົ້າໃຈບໍ່ນີ້? ເພິ່ນເອີ້ນສິນນະຄືໂຕປົກກະຕິ. ປົກກະຕິຄືບໍ່ຄິດເດ້ ບໍ່ຄິດຢາກໄດ້ ຢາກດີ ຢາກມີ ຢາກເປັນ ບໍ່ຢາກໄປໂກດກຽດກຽດແຄ້ນ ຫຼືຂ້າລ້າງທຳລາຍໃຜ ຈັກບໍ່ນີ້ ເອີ້ນວ່າປົກກະຕິຈິດ ເປັນແບບນັ້ນ. ສິນກໍເລີຍບໍລິສຸດໃນຂະນະນັ້ນ ແມ້ຊົ່ວຂະນະໜຶ່ງ ພຽງແຄ່ລັດຂໍ້ມືດຽວ ເຮົາກໍກ່າວວ່າເປັນຜູ້ໄມ່ຫ່າງຈາກฌານ ເພັ່ງຢູ່ໃນອາລົມທີ່ເປັນໜຶ່ງ ອັນເປັນອຸເບກຂານັ້ນເອງ. ໃນຂະນະນັ້ນນະ ເຂົ້າສູ່ ຮຽກວ່າ ເຈໂຕວິມຸດຕິກໍໄດ້ ຫຼຸດພົ້ນທາງຈິດແລ້ວ. ແຕ່ວ່າຖ້າເຫັນທຳ ໝາຍຄວາມວ່າສິ່ງທັງຫຼາຍມັນເກີດດັບ ມັນກໍປັນຍາວິມຸດຕິໄປພ້ອມກັນເລີຍ ເຫັນບໍ່? ເຮົາຕ້ອງອາໄສສອງຢ່າງ ສະມະຖະກັບວິປັດສະນາ. ສະມະຖະກໍຄືບໍ່ຄິດ ຈິດລວມກໍຄືບໍ່ຄິດ ເອົາມາລວມໄວ້ນີ້ ຮຽກວ່າເກີດໃນຄວາມຮູ້ສຶກດຽວນີ້. ນີ້ຄືເຮົາຕັ້ງເອົາໄວ້ໂຕນີ້ ເຮົາສ້າງກຳມະຖານອັນດຽວ ຈັ່ງຊັ້ນເອີ້ນຈິດລວມ. ເຈໂຕສະມາທິ ຈິດຕັ້ງໝັ້ນເປັນໜຶ່ງ ນັ້ນແຫຼະ. ອັນນີ້ອາໄສປັນຍາ ຄືຈາກພະພຸດທະເຈົ້າ ອາໄສຄຳແນະນຳຂອງພະພຸດທະເຈົ້າ ວ່າສິ່ງທັງຫຼາຍທັງປວງມີຄວາມເກີດເປັນທຳມະດາ ດັບເປັນທຳມະດາ ບໍ່ມີຫຍັງຈີລັງຢັ້ງຢືນດອກ ຢ່າໄປຍຶດໝັ້ນຖືໝັ້ນກັບມັນ. ຄວາມໝາຍ ເມື່ອໃດທີ່ເຮົາຍຶດ ເມື່ອນັ້ນຄືເຮົາຄິດເຖິງ ແລ້ວກໍປຸງແຕ່ງຢາກໃຫ້ເປັນໄປ ນັ້ນແຫຼະຍຶດ. ອາລົມຍ່ອມເກີດ ພໍໃຈໝັ້ງ ໄມ່ພໍໃຈໝັ້ງ ນັ້ນແຫຼະເກີດ ພົບເກີດແລ້ວ. ຢ່າລືມວ່າທຸກຄົນໄປສ້າງພົບໄວ້ກ່ອນຕາຍລ້ວນໆ ບໍ່ແມ່ນຕາຍແລ້ວຈຶ່ງໄປເດ້ ສ້າງໄວ້ກ່ອນທີ່ຈະຕາຍນີ້ແຫຼະ. ນີ້ແຫຼະທີ່ ອີກຢ່າງໜຶ່ງທີ່ວ່າ ຢາກຮູ້ສະຫວັນກໍໃຫ້ຮູ້ຕອນທີ່ຍັງມີຊີວິດຢູ່ ຮູ້ນະລົກກໍຮູ້ຕອນມີຊີວິດຢູ່ ແມ້ກະທັ່ງຮູ້ພະນິບພານກໍຮູ້ຕອນມີຊີວິດຢູ່ ໄມ່ໃຊ່ໄປຮູ້ຕອນຕາຍ ຈັກບໍ່ລະ? ນີ້ແຫຼະ ເຮົາກໍທຽບເອົາຕົວະເນາະ. ນິບພານເປັນຈັ່ງໃດ? ນິບພານຄືບໍ່ຄິດບໍ່ນຶກອີ່ຫຍັງໃນຄວາມຢາກໄດ້ຢາກດີ ມີຢາກເປັນ ສັກແຕ່ວ່າເຫັນສິ່ງນັ້ນສິ່ງນີ້ ຮູ້ສິ່ງນັ້ນສິ່ງນີ້ຊື່ໆ ສັກແຕ່ວ່າເຫັນບຸກຄົນສັດສິ່ງຂອງ ຮຽກວ່າເຫັນຮູບ ໄດ້ກິ່ນເສີຍໆ ແຕ່ໄມ່ຄິດໄມ່ນຶກຕໍ່ໃນກິ່ນ ໄດ້ສຽງ ໄດ້ຍິນສຽງເຂົາເວົ້າກັນເລື່ອງໃດກໍຮູ້ ແຕ່ໄມ່ຄິດໄມ່ນຶກໄມ່ປຸງແຕ່ງຕໍ່ ໄມ່ໄປຢືນຢັນຕັດສິນ ຜິດຖືກບຸນບາບ ບໍ່ມີການຢືນຢັນຕັດສິນ ແຕ່ຮູ້ ຮູ້ໂດຍໄມ່ຄິດໄມ່ນຶກ ນັ້ນ ແລ້ວກໍເປັນຈັ່ງຊີ້ແຫຼະ ນິບພານເປັນຈັ່ງຊີ້ ດັບຄວາມຄິດ ຢຸດຄວາມຄິດໃນຄວາມປຸງແຕ່ງ ສະແຫວງຫາໃນຄວາມຢາກໄດ້ ຢາກດີ ຢາກມີ ຢາກເປັນ ຢຸດ ແມ່ນຊົ່ວຂະນະນີ້ ເຫັນບໍ່? ທີ່ເພິ່ນວ່າ ເຮົາກໍກ່າວວ່າເປັນຜູ້ໄມ່ຫ່າງຈາກฌານ ຊົ່ວຂະນະດຽວ ລັດຂໍ້ມືດຽວ ຫຼືແມ້ຊົ່ວຂະນະຢຽດແຂນອອກ ຄູແຂນເຂົ້າ ນັ້ນແຫຼະ ປຽບທຽບ. ບາດນີ້ເຮົາຊິບໍ່ໄດ້ຢູ່ບໍ່ ຈັກນາທີໜຶ່ງ 24 ຊົ່ວໂມງນີ້ແໝ ເນາະ ກໍຊິເລວຊາມຕ່ຳຊ້າປານນັ້ນ ສູນແລ້ວເດ້ບາດນີ້ ສອນໃຫ້ຄັກປານນີ້ ເນັ້ນຢ້ຳຄັກປານນີ້ເນາະ ມັນສົມຄວນດ່າຢູ່ເດ້ເນາະ ກໍຊິປານນັ້ນບໍ ມື້ໜຶ່ງ ມື້ໜຶ່ງດ່າທີໜຶ່ງມັນບໍ່ໄດ້ຕິເນາະ. ພຸດທະເຈົ້າບອກລັດຂໍ້ມືດຽວນີ້ແໝ ເອົາມືຂຶ້ນຍົກລົງຊື່ໆນີ້ແໝ ນັ້ນເອີ້ນວ່າລັດຂໍ້ມື ບໍ່ແມ່ນເອົາມາກ່ຽວຈັ່ງຊີ້ ລັດຂໍ້ມືນີ້ງໍຂຶ້ນລົງຈັ່ງຊີ້ ຢຽດແຂນອອກ ຄູແຂນເຂົ້າ. ບາດນີ້ເຮົາກໍທຳໃຫ້ບ່ອຍ ທຳໃຫ້ມາກ ມັນກໍຊິນຂອງມັນເອງ ນັ້ນແຫຼະ. ການລະຈິງໆ ໄມ່ໄດ້ລະດ້ວຍການຄິດເດີ ຖ້າຍັງຄິດຢູ່ໄມ່ໃຊ່ລະ ຈັກວ່າ ຖ້າຍັງຄິດນີ້ໝາຍເຖິງຈິດເຈດຕະນາຕັ້ງໃຈຄິດເຖິງຜູ້ນັ້ນ ໄມ່ເໝືອນກັນກັບອັບປະນາສະມາທິເດ້. ເມື່ອຈິດຕັ້ງໝັ້ນໄດ້ແລ້ວນີ້ ພາບເກົ່າໆມັນເກີດຂຶ້ນ ນັ້ນໄມ່ໃຊ່ເຮົາຄິດ ມັນຄິດຕ່າງຫາກ ເຂົ້າໃຈບໍ່ນີ້? ຈັກຊິແຍກປານໃດແລ້ວ ປານນີ້ເນາະ. ມັນເປັນສັນຍາ ສັນຍາຂອງມັນເອງ ນັ້ນແຫຼະ ຮຽກວ່າໝວດແຫ່ງ ກອງແຫ່ງຂັນກໍວ່າໄປ. ນີ້ກາຍກໍຢ່າງໜຶ່ງ ເວທະນາກາຍກໍຢ່າງໜຶ່ງ ເຫັນບໍ່ລະ? ເວທະນາກາຍຢ່າງໜຶ່ງ ສັນຍາກາຍຢ່າງໜຶ່ງ ນີ້ ມັນກໍເປັນສັນຍາຂອງມັນຢູ່ແລ້ວ ເຫັນບໍ່? ສັງຂານກໍຄິດໄປ ມັນກໍຄິດໄປຂອງມັນຢູ່ແລ້ວ ແຕ່ໄມ່ໃຊ່ເຮົາຈິດເຈດຕະນາອອກໄປຄິດ. ຮູບ ເວທະນາ ສັນຍາ ສັງຂານ ວິນຍານ ຄວາມຮູ້ສຶກທາງກາຍ ແຕ່ຄວາມຮູ້ສຶກທາງໃຈບໍ່ມີ ເພາະໄມ່ຄິດ. ນັ້ນແຫຼະນິບພານ ຢາກວ່າ ບໍ່ແມ່ນຕາຍຈັ່ງໄດ້ເດ້. ບໍ່ຊັ້ນຄົນເປັນຊິເອົາມາເວົ້າໄດ້ບໍ່ເລື່ອງນິບພານ ແມ່ນບໍ່ຊັ້ນ? ຖ້າຕາຍໄປແລ້ວມັນກໍຕາຍໄປກັບຄົນຕາຍພຸ້ນຕົວະ ແມ່ນບໍ່? ໂອ້ຍ ຢາກໃຫ້ຄົນໄດ້ຄັກຫຼາຍ ແມ່ນບໍ່? ແມ່ນບໍ່ຢູ່? ຖ້າເຂົາບໍ່ຕອບກໍດ່າເຂົາ ຈັ່ງຊັ້ນແຫຼະ. ນັ້ນແຫຼະ ຈັ່ງວ່າໃຫ້ທຸກຄົນເດີ ຕັ້ງໃຈເຮັດເອົາ. ເກີດມາຊາດນີ້ມັນໄດ້ເຫັນແລ້ວ ໄດ້ພົບໄດ້ພໍ້ແລ້ວ ມັນຍາກຄືຫຍັງເດ້ ການເກີດເປັນມະນຸດ. ພວກເຮົາບໍ່ຮູ້ແຈ້ງໂດຍຄວາມລະອຽດ. ສັດຢູ່ໃນແຜ່ນດິນເຕັມເບິດເລີຍ ສັດຢູ່ໃນອາກາດນີ້ກໍເຕັມເບິດເດ້. ນີ້ອາກາດເຮົາເຫັນຢູ່ດຽວນີ້ນະ ເຮົາຫາຍໃຈເຂົ້າອອກຢູ່ດຽວນີ້ນະ ກໍເຕັມໄປເບິດເໝືອນກັນ. ພາສາມະນຸດ 7,200 ລ້ານ ປວກຊະນິດດຽວກໍຖ້ວມທົ້ນແລ້ວ ນັບບໍ່ໄດ້ແລ້ວ. ໄຮ ມົດ ມົດກໍຍັງເຈັດຊະນິດພຸ້ນເດີ ມົດ ມົດດຳ ມົດແດງ ມົດຂິວ ຈັກຊິວ່າອັນໃດແລ້ວ ມັນຫຼາຍມົດ. ປວກກໍຈັກຊະນິດ ເອົາ ປວກກໍເຈັດຊະນິດ. ໄລ່ເບິ່ງດີໆເດີ ຖ້າຊິເອົານັ້ນດີແລ້ວກໍດີ ພຸ້ນນະ ຈັ່ງຊັ້ນແຫຼະ. ປາຈັກຊະນິດບັດນີ້ ໂອ້ໂຫ ນັບບໍ່ໄດ້ດອກ ມັນຫຼາຍໂພດ. ແຕ່ວ່າປາ ບັດນີ້ຍັງແຍກຊະນິດປາ ປາດຸກກໍຍັງມີດຸກອຸຍ ດຸກອຸຍ ແລ້ວກໍປາດຸກເອັນອີກ ແນ່ ປາດຸກຍັກອີກເດ້ ແລ້ວກໍປາດຸກອີ່ຫຍັງອີກ ແລ້ວແຕ່ມັນມີຊື່ຂອງມັນຢູ່ເນາະ. ປາດຸກຢູ່ອະເມຊອນແມ່ງໃຫຍ່ຄັກ. ເບັດເຮົານີ້ເອົາບໍ່ຢູ່ເດ້ ເບັດນ້ອຍໆ ສຽບຂີ້ໄກ່ເດືອນນີ້ເນາະ. ນັ້ນ ເອົາ ຄິດເບິ່ງດີ ປາຊ່ອນ ເອົາສະເພາະຊ່ອນ ກໍມີຈັກຊ່ອນບາດນີ້? ປາໂດກໍຈັດຢູ່ໃນຂອງປາຊ່ອນເໝືອນເດີມເດ້. ນັ້ນ ມັນມີຈັກຊ່ອນບາດນີ້? ຊ່ອນອະເມຊອນກໍຍັງມີເນາະ ໃຫຍ່ຄັກ. ເຮີ້ຍ ເຮັດຈັ່ງໃດກູຊິຕົ້ມອີ່ມ? ບໍ່ແມ່ນເຈີກິນເບິດ ບໍ່ແມ່ນອີ່ມ ເຮັດຜູ້ໃດກູຊິກິນເບິດ ໄດ້ໂຕດຽວກໍໄດ້ແບກມາໄດ້ບໍ່ເນາະ? ໄດ້ກິນ ເອົາໄປປ່ອຍນາເຮົານາເນາະ. ມັນກໍຖ້ວມຄັນນາແລ້ວ ເບິ່ມໆຢູ່ຫັ້ນແລ້ວ. ແລ້ວຄິດເບິ່ງດີໆ ສັດທັງຫຼາຍນັບປະມານບໍ່ໄດ້. ເອົາສະເພາະທີ່ຕາເຮົາເຫັນເດ້ນີ້ ໝາກໍຍັງມີຫຼາຍຊະນິດແມ ແມ່ນບໍ່ລະ? ແນ່ ຄົນກໍຍັງມີຫຼາຍຊະນິດຄືກັນເດ້. ຕ່າງພາສາອີກເນາະ. ແຕ່ມີຄວາມຮູ້ສຶກດຽວ ຖ້າຮ້ອນ ຄວາມຮູ້ສຶກທັງຮ້ອນເໝືອນກັນ ບໍ່ໄດ້ວ່າເຢັນເດ້ ຮ້ອນນະເນາະ. ຖ້າເຢັນກໍວ່າເຢັນເໝືອນກັນ ເຖິງຈະຕ່າງພາສານະ. ຄົນນີ້ມີຮູບຮ່າງລັກສະນະອັນດຽວກັນ ສີຜິວກັບຕ່າງພາສາ ຈັ່ງຊັ້ນລະ. ແຕ່ວ່າຮ້ອນ ມີຄວາມກຽດເໝືອນກັນ ມີຄວາມໂກດເໝືອນກັນ ມີຄວາມໂລບເໝືອນກັນເດ້ຄົນ ບາດນີ້. ແລ້ວກໍຢາກໄດ້ກຽດຍົດສັກສີອີກ ນັ້ນນະເປັນຂອງເສີມ ພອກພູນກອງການກິເລດ. ສັດມັນມີແຕ່ກິນກັບກາມມັນເດ້ ມັນບໍ່ວ່າຜູ້ໃດມາຍ້ອງມັນເດ້. ແຕ່ວ່າຄົນນີ້ຕິມັກຍ້ອງເນາະ ຊົ່ວເລວຊາມສາລະເລວຍິ່ງກວ່າສັດອີກ ຍັງຢາກໃຫ້ເຂົາຍ້ອງວ່າເຈົ້າຂອງດີເນາະ ແມ່ນບໍ່ລະ? ຈັ່ງຊັ້ນແລ້ວ ເຮັດດີເອົາໜ້າ ມັນກໍຂອງເລວໆ ຈັ່ງຊັ້ນ. ຈັ່ງວ່າແຕ່ລະຄົນເດີ ຢ່າພະຍາຍາມ ບໍ່ຕ້ອງອັນແຍກກາຍແຍກຈິດອີ່ຫຍັງດອກ ເອົາມັນຢູ່ໃນກາຍໂລດ ຮູ້ສຶກໂຕໃນກາຍເຮົາໂລດ ຮູ້ສຶກໂຕໃນລົມໂລດ ຮູ້ສຶກໂຕໃນອຸນາໂລມໂລດ ບໍ່ຕ້ອງໄປແຍກມັນດອກ ມັນຊິເຂົ້າໃຈເອົາເອງດອກ. ຂໍໃຫ້ມັນຕັ້ງໝັ້ນເຖາະ ຖ້າມັນຕັ້ງໝັ້ນແລ້ວ ເຮົາຊິເຂົ້າໃຈເອງດອກ. ຮູ້ໂດຍບໍ່ຕ້ອງຄິດ ຖ້າຍັງຄິດຢູ່ບໍ່ຮູ້. ຫຼາຍໆຄົນເຂົ້າໃຈວ່າ ກູເຮັດໄດ້ ບໍ່ມີທາງ. ພວກເຂົ້າໃຈວ່າຕົວເອງທຳໄດ້ ນັ້ນແຫຼະຄືທຳໄມ່ໄດ້ ເພາະຍັງຄິດຢູ່ວ່າຕົວເອງທຳໄດ້. ເປັນຈັ່ງຊັ້ນ ບໍ່ມີທາງ. ເພາະນັ້ນພວກເຮົາຢ່າປະໝາດ. ປະຕິບັດທັງເບິດເພິ່ນກໍລວມລົງຢູ່ຕົງນີ້ເດ້ລະເນາະ. ຢ່າປະໝາດ ຈົ່ງຍັງປະໂຫຍດຕົນ ແລະ ປະໂຫຍດທ່ານໃຫ້ເຖິງພ້ອມເຖີດ ນະ. ຈັ່ງຊັ້ນແລ້ວ ລອຍເທົ້າຊ້າງໃຫຍ່ກວ່າໝູ່ໃນສັດທັງຫຼາຍເນາະ ອັນເປັນສັດບົກ ຈັ່ງຊັ້ນຕົວະ. ບາດນີ້ການຝຶກຫັດປະຕິບັດທັງຫຼາຍກໍຄືຍັງຄວາມໄມ່ປະໝາດ ເຫັນບໍ່ນີ້? ຂໍໃຫ້ພວກເຮົາມີສະຕິລະລຶກຮູ້ຢູ່ໃນລົມຫາຍໃຈໝັ້ງ ອຸນາໂລມໝັ້ງ ຫຼືອາການປີຕິເນຍ ມັນຫຼາຍສັບຢູ່ເດ້ທີ່ເພິ່ນເວົ້າມາ. ຈັ່ງພາ ຊາພະຄຸໂຣ ພິກຂຸ ດູກ່ອນພິກສຸທັງຫຼາຍ ພວກເຈົ້າຈົ່ງຫາເຄື່ອງຢູ່ເພັງຢູ່ໃນຈິດອັນເປັນໜຶ່ງເຖີດ ນີ້ ຈັ່ງຊັ້ນແລ້ວ ກໍຄືໃນໂອວາທະປາຕິໂມກ ເພິ່ນກໍບອກໄວ້ແລ້ວຕົວະ ວິຕັກກະວິຈາລະນັງ ວູປະສະມາ ອັດສະຕັງ ສຳປະສາທະນັງ ເຈຕະໂສ ເອໂກນິພາວັງ ແມ່ນບໍ່ນີ້? ອະວິຕັກກັງ ອະວິຈາລັງ ວິເວກະຈັງ ປີຕິສຸຂັງ ປະທະມັງ ຊານັງ ອຸປະສຳປະຊາ ວິຫະຣະຕິ ປີຕິຍາຈະ ວິລາຄາ ອຸເປກຂາໂກ ສິດທິມະຫາສຸຂະ ວິຫາຣະຕິ ນະ ກໍຢູ່ຊັ້ນໜຶ່ງມັ້ງ ຢູ່ຊັ້ນສອງມັ້ງ ສຸຂັດສະຈະປະຫານາ ທຸກຂັດສະຈະປະຫານາ ຢູ່ຊັ້ນສາມມັ້ງ ສຸກແລະທຸກຫາຍໄປ ຍັງອຸເບກຂາໃຫ້ເກີດຂຶ້ນ ໂລ່ງໆ ໂປ່ງໆ ໃນຄວາມຮູ້ສຶກທາງກາຍເຮົານີ້ແຫຼະ ຈັກວ່າລະ ນີ້ເປັນຊັ້ນສາມ ບາງທີກໍເຂົ້າສູ່ຊັ້ນສີ່ເລີຍ ສຸກແລະທຸກກໍດັບຫາຍໄປເລີຍ ແມ້ກະທັ່ງອຸເບກຂານັ້ນ ຈະຕຸດຖັງຊານັງ ແມ່ນບໍ່? ຈະຕຸດຖັງຊານັງ ອຸປະສຳປະຊາ ວິຫະຣະຕິ ໃຫ້ເປັນເຄື່ອງຢູ່ເຖີດ ອັນໃດທີ່ວ່າວິຫະຣະຕິ ວິຫະຣະຕິ ທັງສີ່ນີ້ແຫຼະ ແມ່ນບໍ່? ນັ້ນແຫຼະເປັນວິຫາຣະທຳ ເປັນເຄື່ອງຢູ່ ອັນວິຫະຣະຕິ ວິຫະຣະຕິ ກໍວິຫານນັ້ນແຫຼະ ເຄື່ອງຢູ່ ມັນປຽບທຽບແບບນັ້ນ ໃຫ້ຢູ່ໃນເຮືອນ ເຮືອນນີ້ກໍເຮືອນແຫ່ງກາຍນີ້ແຫຼະ ແມ່ນຫຍັງລະ ນັ້ນແຫຼະ ມັນກໍບໍ່ເປັນຂອງຍາກ ແລ້ວກໍບໍ່ເປັນຂອງງ່າຍ ໃຫ້ທຸກຄົນຕັ້ງ ຄືວ່າເຮັດ ຢາກໃຫ້ມັນຕໍ່ເນື່ອງ ໂດຍໃຊ້ເທັກນິກອີກອັນໜຶ່ງກໍຄືວ່າ ອາລົມສຸດທ້າຍກ່ອນທີ່ຈະຫຼັບ ຖ້າທຸກຄົນຫຼັບຢູ່ໃນລົມຫາຍໃຈໄດ້ ຫຼັບຢູ່ໃນຊານໄດ້ ຮອດຊັ້ນສອງມັນກໍຕັດຫຼັບເອງດອກ ແຕ່ທີ່ສຳຄັນຕອນເຊົ້າ ກ່ອນທີ່ຈະລຸກ ຈັກບໍ່ນະ ຄົນເຮົາຕື່ນປັບ ກ່ອນທີ່ຈະລຸກ ມັນບໍ່ຢືນກ້ອງຢ່ອງ ຫຼືແລ່ນໄປເລີຍເດ້ ເຫັນບໍ່? ປຶ້ງຂຶ້ນເລີຍບໍ່ເປັນເດ້ ງໍແງກ ງໍແງກຢູ່ ໃຫ້ຕັ້ງໃຈໄວ້ດີໆ ກູຈະຕ້ອງຈັບລົມເຂົ້າສູ່ການຊົງຊານສາກ່ອນ ແມ້ພຽງຊົ່ວຂະນະ ເຂົ້າໃຈບໍ່ນີ້? ເອົາແຄ່ລັດຄໍມືດຽວກໍໄດ້ ເພື່ອຄວາມຕໍ່ເນື່ອງລະຫວ່າງຫຼັບ ຈິດຕັ້ງໝັ້ນໃນອາລົມດຽວ ອັນເປັນອຸເບກຂາເດ້ນີ້ ຟຶດ ເອົານອນໄປ 4 ຊົ່ວໂມງ ຕື່ນປັບ ລີບຝຶກຕົນເອງເຂົ້າມາສູ່ລົມຫາຍໃຈ ແລ້ວເອົານິ້ມໜ່ວງນີ້ແຫຼະ ເອົາປີຕິເປັນເຄື່ອງຢືນວ່າເປັນຜູ້ຊົງຊານ ເຂົ້າໃຈບໍ່? ຢູ່ໃນຊານທີໜຶ່ງ ປະຖະມະຊານກໍຕາມ ທຸຕິຍະຊານກໍຕາມ ຄົນທີ່ຝຶກໄວ້ແລ້ວມັນເຂົ້າສອງເລີຍເດ້ ນີ້ເປັນເລື່ອງປົກກະຕິ ຢູ່ລະຫວ່າງນັ້ນແຫຼະ ເຂົ້າສອງ ມັນເປັນກາງໆຂອງມັນຢູ່ດອກ ນັ້ນແຫຼະ ຈັ່ງຊັ້ນ ບາດນີ້ແມ່ນຊ່ວງກາງລະຫວ່າງວັນ ຟັງດີໆເດີ ກ່ອນທີ່ຈະຫຼັບ ຫຼັບໄປໃນຊານເລີຍ ກ່ອນທີ່ຈະລຸກ ຊົງຊານໄວ້ກ່ອນ ຈິດຕັ້ງໝັ້ນເປັນອາລົມແລກ ແມ່ນລະຫວ່າງວັນໂຕເຕໄປມັ້ງ ຄຸຍເລື່ອງງານມັ້ງ ສະໜຸກສະໜານໄປເລື່ອງງານມັ້ງ ເຂົ້າໃຈບໍ່? ຫຼືອາດຈະເຜີໄປເວົ້າພື້ນນິນທາຄົນກໍໄດ້ ແມ່ນບໍ່ຊັ້ນ? ນັ້ນນີ້ມັ້ງ ແຕ່ສົມມຸດວ່າບ່າຍ 3 ຖືກລົດຊົນຕາຍຊ້ຳ ຈິດຊິໄປໃສເອົາ? ໄປຕາມຈິດແລກເດ້ ຈັກບໍ່? ອົງຊານ ມັກຄະ ສິດທິຊານ ສົ່ງໄປສູ່ພົມມະໂລກ ເຂົ້າໃຈບໍ່ລະບາດນີ້? ມັນເປັນຕາເຮັດເອົາຄືຫຍັງນີ້ເດ້ ໂຕເຕໄປມັ້ງ ຄຸຍມົ້ວຕົວະໄປມັ້ງ ແຕ່ວ່າຈິດຕັ້ງໝັ້ນໃນອາລົມແລກທີ່ຕື່ນຂຶ້ນ ລະຫວ່າງບ່າຍ 3 ຖືກລົດຊົນຕາຍ ບ່າຍ 4 ຖືກລົດຊົນຕາຍ 6 ໂມງ 2 ທຸ່ມຖືກລົດຊົນຕາຍ ເຂົ້າໃຈບໍ່ລະ? ໄປພົມມະໂລກຄືເກົ່າ ຢ່າງນ້ອຍໆ ພົມມະປະລິສັດຊາ ຢ່າງໜ້ອຍເດ້ ແຕ່ທຸກຄົນໄດ້ຍິນໄດ້ຟັງແບບນີ້ ອາໄສການໄດ້ຍິນໄດ້ຟັງທຳມະ ສຸດຕະມະຍະປັນຍາ ຍ່ອມຍັງຄວາມຮູ້ແຈ້ງຈິງຕາມຄວາມຈິງໃຫ້ເກີດຂຶ້ນ ແມ້ຂະນະນີ້ໄມ່ບັນລຸກໍຊ່າງ ແຕ່ເຂົາຈະຕໍ່ຂ້າງບົນ ນີ້ເປັນຫຍັງຄືເນັ້ນພວກເຈົ້າແຮງເດແນວຈັ່ງຊີ້ ຊິບໍ່ເວົ້າເລື່ອງລົມ ບໍ່ເວົ້າເລື່ອງອຸນາໂລມ ບໍ່ເວົ້າຈັກມື້ ມີທຸກມື້ເລີຍ ທັງເຊົ້າທັງແລງເລີຍ ເພາະວ່າຢາກໃຫ້ພວກເຈົ້າພົ້ນຈາກການເກີດ ແລ້ວໄດ້ພະມະປະລິສັດຊານີ້ ມັນຊິຕໍ່ຂ້າງບົນ ຕໍ່ແບບໃດ? ສຸດຕະມະຍະປັນຍາ ສິ່ງທີ່ໄດ້ຍິນໄດ້ຟັງໄດ້ສັ່ງສົມເອົາໄວ້ແລ້ວຕາມຄວາມເປັນຈິງແລ້ວ ແຕ່ວ່າຕອນນັ້ນຍັງຕັດໄມ່ໄດ້ ເຂົ້າໃຈວ່າຕອນມີຊີວິດຢູ່ຍັງຕັດບໍ່ໄດ້ ຫຼັງຈາກນັ້ນໄປແລ້ວ ໃຄຮ່ຄວນດ້ວຍຕົນເອງກໍອາດສາມາດບັນລຸໄດ້ກ່ອນໝົດອາຍຸຂອງພົມຊັ້ນນັ້ນໆ ຖ້າໃຄຮ່ຄວນດ້ວຍຕົວເອງໄມ່ໄດ້ ອັນທີສອງຄື ມີການສົນທະນາທຳຕາມການ ຄືເຮົາເວົ້າທຳມະກັນຄືຄົນນີ້ແຫຼະ ບັນລຸໄດ້. ລຳດັບທີສາມ ພິກສຸຜູ້ຊົງລິດຂຶ້ນໄປສະແດງທຳ ຈັ່ງຊັ້ນແລ້ວ ຈັ່ງຊັ້ນແລ້ວມັນກໍບັນລຸໄດ້. ແມ່ນບໍ່ຂຶ້ນໄປ ກໍງ່ຽງຫູຟັງຢູ່ດຽວນີ້ກໍໄດ້ເດ້ລະເນາະ. ເຮັດຫູຊິງ່ຽງມາຕິເນາະ. ເຂົາບໍ່ລົງມາຈັ່ງຊີ້ກໍເຮັດຫູຊະງຽບ ມັນໄດ້ ພວກເຂົາມັນມີຫູທິບຕາທິບຢູ່ແລ້ວ. ມີແຕ່ພວກເຮົາລະຖື ບໍ່ແມ່ນທິບ. ພວກເຂົາມັນທິບ ແຕ່ເຮົາມັນຖືເນາະ. ຈັ່ງຊັ້ນລະ ແລ້ວກໍແມ່ນວ່າບັດນີ້ ອາຍຸມັນກໍຍືນຢູ່ແລ້ວ ບາງທີກໍເລື່ອນລຳດັບຊັ້ນ ເຂົ້າໃຈບໍ່ນີ້? ຈາກໜຶ່ງ ສອງ ສາມ ສີ່ ຫ້າ ຫົກ ໄດ້ ເລື່ອນໄປ ແມ່ນວ່າບັດ ແຕ່ວ່າຕົກໃນຍຸກມີພະພຸດທະເຈົ້າອົງໃດອົງໜຶ່ງອຸບັດຂຶ້ນ ພຸດທະເຈົ້າເທດສະໜາຄັ້ງດຽວ ບັນລຸໄປເລີຍ. ປຽບດຸດດັ່ງຄືພຸດທະເຈົ້າເຮົາເທດສະໜາທຳມະຈັກກັບປະວັດຕະນະສູດ ເທບເທວະດາບັນລຸອະລະຫັນຕະຜົນນັ້ນນະ 18 ໂກດ ແມ່ນບໍ່? ເທົ່າໃດລະ? ມາຈາກໃສສິ່ງເຫຼົ່ານີ້? ມາຈາກການສັ່ງສົມໄວ້ຕໍ່ເມື່ອຄັ້ງເປັນມະນຸດ ອາດຈະຕົກຄ້າງຈາກສາສະໜາຂອງພະພຸດທະເຈົ້າ ກະກຸສັນໂທ ໂກນາຄະນະສະ ກັດສະປະ ນີ້ເຫັນບໍ່? ຫຼືອາດຈະຕົກຄ້າງມາຈາກພຸດທະເຈົ້າອົງອື່ນກໍຊ່າງ ແຕ່ວ່າອາຍຸຂອງຊັ້ນພົມມັນຍືນ ຈັກບໍ່? ອາດຊິຢູ່ຊັ້ນຫຍັງລະ ທີ່ມັນ 11 10 9 ໝູ່ນີ້ ອາຍຸມັນຍືນ ມັນທັນເດ້ບາດນີ້. ນັ້ນແຫຼະ ເໝືອນກັບພຸດທະເຈົ້າເຮົາເທດສະໜາ ເທວະດາບັນລຸທຳນະ 18 ໂກດ ກໍ 180 ລ້ານເນາະ ນີ້ຄືອະລະຫັນ ແລ້ວບັນລຸອະນາຄາມີອີກ ແລ້ວບັນລຸສະກິທາຄາມີອີກ ແລ້ວບັນລຸໂສດາບັນອີກ ເຂົ້າໃຈບໍ່ນີ້? ນີ້ເລີຍເອີ້ນວ່າປະມານໄມ່ໄດ້ ແຕ່ວ່າຄຳວ່າປະມານບໍ່ໄດ້ ກໍຢ່າຄິດວ່າມັນຫຼາຍ ວ່າປະມານບໍ່ໄດ້ ເພິ່ນ ມັນຊິມາຫຼາຍສ່ຳສັດນະລົກ ກໍບໍ່ໄດ້ສ່ຽວສັດນະລົກ ໃນເສດສ່ຽວທີ 16 ແບ່ງອອກແລ້ວ ແລ້ວແບ່ງອອກອີກ 16 ຄັ້ງ ເປັນ 100 ຄັ້ງ ເສດສ່ຽວທີ 16 ແບ່ງ 16 100 ຄັ້ງ. ພວກທີ່ວ່າບັນລຸຍັງໄມ່ໄດ້ ຍັງເທົ່າກັບສ່ຽວທີ 16 ໃນຄັ້ງທີ 100 ທີ່ແບ່ງອອກສັດນະລົກ ເຂົ້າໃຈບໍ່? ຂະໜາດນັ້ນແຫຼະ ເທວະດາກັບມະນຸດນີ້ໜ້ອຍໜຶ່ງເດ້ ກໍຊິປຽບທຽບແໝ ແຕ່ວ່າອະບາຍະພູມນີ້ ບໍ່ວ່າພວກສັດນະລົກນີ້ ເປດນີ້ ແລະ ເດຍລະສານນີ້ ມາກທີ່ສຸດ ມາກຂະໜາດ ມາກຈົນວ່າປະມານບໍ່ໄດ້ ນັ້ນແຫຼະ ສັ່ງສົມໄວ້ເອົາເດີ ໃຜກໍດີ ທີ່ເນັ້ນຢ້ຳຢູ່ນີ້ນະ ບໍ່ໄດ້ຕົກຕ່ຳເດ້. ຟັງແລ້ວນຳໄປປະຕິບັດໃຫ້ມັນໄດ້ດີໆ ໃຫ້ມັນໝັ້ນໃຈໃນຕົນເອງ. ນີ້ ການຊົງຊານ 5 ນາທີນະ ຢ່າງຊ້າແໝເນາະ. ມັນຢູ່ມື້ສອງມື້ແລ້ວບໍ່ໄດ້ ປັນຍາອ່ອນປານນັ້ນບໍ່ເນາະ. ນີ້ຈັ່ງຊັ້ນເລີຍ ໄດ້ແລ້ວບໍ່ເພິ່ນນັ້ນ? ໂອ້ຍ ປັນຍາອ່ອນອີ່ຫຼີ. ມັນຢາກ ເຂົ້າໃຈບໍ່ລະ? ຖ້າມັນຢາກມັນບໍ່ເປັນ ເຮັດໄປຕາມເຂົາເຮັດ ຕ້ອງປະຕິບັດແບບໄມ່ຮູ້ອະໄລເລີຍ. ກູບໍ່ມີຄວາມຮູ້ຫຍັງ ຄູເຂົາສອນວ່າ ເຢັນເຂົ້າອອກຢູ່ໝ່ອງນີ້ເດີ ເຮັດມ່ວນໆຢູ່ນີ້ເດີ ເຮັດອື່ນໆອັນໆ ມັນຊິນຸບໆເອົາເອງເດີ ເຮັດຕາມເຂົາ ເໝືອນຄົນໄມ່ຮູ້ອະໄລເລີຍ ງ່າຍອັນນີ້. ນັ້ນແຫຼະ ເຮົາຕ້ອງຕັດອະດີດຖິ້ມໃຫ້ເບິດ ຢ່ານຳມາຈາກການໄດ້ຍິນໄດ້ຟັງໄດ້ຮູ້ໄດ້ຈົດຈຳ ຫຼືໄດ້ອ່ານມາຈາກພໍ່ແມ່ຄູອາຈານອົງໃດກໍແລ້ວແຕ່ ຫຼືຈາກໜັງສືມາ ຖິ້ມໃຫ້ໝົດ ເໝືອນເຮົາໄມ່ຮູ້ອະໄລ. ຢ່າໄປຄິດປຽບທຽບໃນຂະນະທີ່ທຳ ທຳແບບໂງ່ໆ ຝຶກແບບໄມ່ຮູ້ ເປັນ ມັນກໍຂຶ້ນເອງ. ອັນຈຸດນີ້ມັນຂຶ້ນເອົາເອງເດ້ ນຶບໆ ມັນຂຶ້ນເອົາເອງເດີ ມັນບໍ່ແມ່ນເຮົາເຮັດໃຫ້ຂຶ້ນເດ້. ເຮົາມີໜ້າທີ່ຮູ້ລົມເຂົ້າອອກເທົ່ານັ້ນ ນອກນັ້ນເຂົາຈະເປັນເອງ. ຈັ່ງຊັ້ນແຫຼະ ໝາຍເຖິງວ່າເນັ້ນຢ້ຳ ເນັ້ນຢ້ຳໃຫ້ແຕ່ລະຄົນ ເຮົາເປັນຜູ້ກຳນົດເຮົາເອງ ເຮົາເປັນຜູ້ນຳເຮົາເອງເດີ. ການທຳຄວາມເຂົ້າໃຈໃນທຳ ກໍຮຽກວ່າໄດ້ດວງຕາເຫັນທຳຢູ່ດອກ ເພາະວ່າໄດ້ແນວທາງຕາມຄວາມເປັນຈິງແລ້ວ ແຕ່ວ່າການເຂົ້າເຖິງໃນຄວາມຮູ້ສຶກ ໂຕນີ້ຈັ່ງເຖິງທຳ ຮູ້ຈັກບໍ່ລະ? ໂຕນີ້ຈັ່ງເຖິງທຳເດີ. ການທຳຄວາມເຂົ້າໃຈວ່າທຸກຢ່າງເກີດ ທຸກຢ່າງດັບ ມັນເຂົ້າໃຈ ແມ່ນ ຖຽງບໍ່ໄດ້ ແຕ່ວ່າຕອນນີ້ຄືລະງັບບໍ່ທັນໄດ້ ຈັ່ງຊີ້ນະ ນີ້ເອີ້ນວ່າດວງຕາເຫັນທຳ. ວ່າເນັ້ນໃຫ້ທຸກຄົນໄປຝຶກໄປຫັດຕົນເອງໃຫ້ເກີດຄວາມຊິນຊຳນານ ແລ້ວກະໃນອານາປານະສະຕິທີ່ວ່າມານີ້ ຜູ້ຄົນທີ່ທຳໃຫ້ບ່ອຍ ທຳໃຫ້ມາກ ກໍທຳໃນ 100% ກໍໄດ້ອະລະຫັນຕະຜົນ ຕອນທີ່ມີຊີວິດນັ້ນແຫຼະ ຮຽກວ່າທິດຖະທຳ ເວທະນີຍະທຳ ເຂົາເພິ່ງເຂົ້າສູ່ອະລະຫັນຕະຜົນໃນຂະນະມີຊີວິດຢູ່. ຖ້າທຳຈັກ 75% ກໍໄດ້ບັນລຸອະນາຄາມີ ເຂົ້າສູ່ສຸດທາວາດ. ຖ້າທຳ 50% ກໍສະກິທາຄາມີ ຈັ່ງຊັ້ນລະ. ຖ້າທຳໜ້ອຍລົງມາອີກ 25% ໄປສູ່ພົມມະໂລກ ອາດຈະໄດ້ໃນໂສດາບັນ ແລະ ເລື່ອນຂັ້ນຂຶ້ນໄປຂ້າງບົນໄດ້. ແຕ່ວ່າໃຫ້ແຕ່ລະຄົນໄປຝຶກເອົາເອງ ບໍ່ມີຜູ້ໃດເຮັດໃຫ້ໃຜໄດ້ ຕົວເອງຕ້ອງເຮັດເອງ. ຈຶ່ງເນັ້ນຢ້ຳວ່າພວກເຮົາເປັນຜູ້ນຳຕົວເອງ ບໍ່ມີຜູ້ໃດນຳເຮົາໄດ້. ເພິ່ນເປັນແຕ່ພຽງຜູ້ບອກທາງ. ພຸດທະເຈົ້າເປັນທີ່ໜຶ່ງ ເລີດປະເສີດສຸດຢູ່ແລ້ວ ເປັນມັກຄາໂນຄາແຫ່ງສັບພັນຍູຢູ່ແລ້ວ. ພວກເຮົາກໍເດີນຕາມເອົາ ເນັ້ນຢ້ຳເຫຼືອເກີນເດີ ນັ້ນຊີ້. ແລ້ວກໍຢ່າປະໝາດໃນຄິດວ່າຕົວເອງທຳໄດ້ເດ້ ນັ້ນຄືຄົນຍັງປະໝາດຢູ່ເດ້. ແຕ່ຢ່າໄປເອົາເລວໆມາທຽບເດີ. ຄົນທີ່ເວລາຖ້າເຮົາວ່າຈັ່ງຊີ້ແລ້ວໄປເອົາແນວເລວໆມາທຽບ ນັ້ນແຫຼະຈິດໃຈຍັງຕ່ຳຊາມ. ມັນບັນທຶກເອົາແຕ່ຂອງບໍ່ດີ ເຫັນບໍ່? ບັນທຶກເອົາແຕ່ແນວຂວາງເຈົ້າຂອງ. ຫຼາຍຢູ່ເດ້ຄົນທີ່ເປັນແນວນັ້ນນະ. ນັ້ນແຫຼະ ແຕ່ວ່າເປັນເລື່ອງຂອງຄົນ ເພາະວ່າຄົນມັນເປັນຂອງໂລກ ຍັງວົນວຽນທີ່ເກີດຢູ່ໃນໂລກອັນນີ້. ນັ້ນແຫຼະ ຖ້າເຂົາເວົ້າອີ່ຫຍັງຂຶ້ນດີໆຂຶ້ນ ຊິໄປຫາຍົກແຕ່ແນວຕ່ຳໆ ມາຂັດມາຂວາງ ມາຂັດມາແຍ່ງມາง้າງ. ໃຫ້ຮູ້ໄວ້ເລີຍວ່ານັ້ນລະນິໄສສັນດານນັ້ນ ເກັບເອົາຕັ້ງແຕ່ສິ່ງທີ່ເປັນມິດສາທິດຖິ ສິ່ງທີ່ນຳພາໃຫ້ຕົວເອງລົງນະລົກ. ຮູ້ຕົວເອງໄວ້ໂລດ. ເວລາເຂົາເວົ້າອີ່ຫຍັງກໍຊ່າງ ເຂົາໄປທາງດີນະ ຍົກເຫດຜົນຕ່າງໆ ແນວບໍ່ດີມາອ້າງ. ບໍ່ຮູ້ເດ້ວ່າເຈົ້າຂອງກຳລັງ ທີ່ຈິງນັ້ນເຕັມອັດຢູ່ໃນຫັ້ນ ເຕັມຢູ່ໃນຄວາມຊົງຈຳເຈົ້າຂອງເອງ ເຕັມຢູ່ໃນຄວາມຮູ້ສຶກຄົນ. ວ່າຖ້າເຂົາເວົ້າຫຍັງຄື ຍົກຕົວຢ່າງງ່າຍໆ ເຮົາເຫັນໂພສກະແນະກະແໜຜູ້ນັ້ນ ກະແນະກະແໜຜູ້ນີ້ ທຳໄມຄົນດີໆ ໄມ່ມີໃຄເຊື່ອເນາະ ສ່ວນຄົນເລວໆ ເຊື່ອງ່າຍຈັງເລີຍ. ມຶງຫັ້ນລະເລວ ມຶງຮູ້ຈັກບໍ່? ນັ້ນແຫຼະ ສັງເກດເບິ່ງດີໆ ມັນຊິເອົາຄວາມຈິງໃນອັດຕາຕົວຕົນມັນອອກ. ພວກນີ້ຮຽກວ່າອຸປາທານເດ້ ເອົາຄວາມເຫັນຕົນເອງເປັນໃຫຍ່ນີ້ ອຸປາທານ ອຸປາທານສີ່ ເຂົ້າໃຈບໍ່ນີ້? ເອົາຄວາມເຫັນຕົວເອງເປັນໃຫຍ່ ທີ່ມັນໄດ້ຍິນໄດ້ຟັງ ມັນສັ່ງສົມ ມັນຈົດຈຳ ຈົນເກີດເປັນຄວາມເຄີຍຊິນໄວ້ແລ້ວ. ທິດຖຸປາທານ ສີລະພຸດຕະປາທານ ຈາກເຄີຍໄດ້ຍິນໄດ້ຟັງ ໄດ້ຮູ້ໄດ້ເຫັນ ໄດ້ເປັນເອງ. ນີ້ ກາມຸປາທານ ເປັນຄວາມພໍໃຈທີ່ຈະສັ່ງສົມແຕ່ສິ່ງເລວໆ ນີ້ຈັ່ງກາມຸປາທານ ພໍໃຈແບບນັ້ນ. ອັດຕະວາທຸປາທານ ສະແດງຄວາມຮູ້ສຶກຂອງຕົວເອງຂຶ້ນມາ. ນັ່ງຟັງດີໆ ມາຢ່າອັນແງກໜ້າມາເບິ່ງແມ ນັ່ງພິງກໍພິງດີໆ ຢ່າເຮັດສະແງກແບບນັ້ນ. ເວລາເພິ່ນສະແດງທຳ ນັ່ງບັງ ບໍ່ແມ່ນເຮັດຈັ່ງຊີ້ຈັ່ງຊີ້ນະ ຈັກໜ້ອຍເຊົາເທດເດ້. ອຽງເບິ່ງດີໆ ຢ່າເຮັດແບບນັ້ນ. ນັ້ນແຫຼະ ຮຽກວ່ານຳຕົວຕົນທີ່ແທ້ຈິງອອກມາເວົ້າ ພວກນີ້ ສັງເກດເບິ່ງໂລດເດີ ອີແຕ້ວໂພດກໍຊ່າງ ອີໃດໂພດກໍຊ່າງ ຄົນພວກນີ້ຊິນຳຕົວຕົນທີ່ແທ້ຈິງອອກມາເດ້ ກະແນະກະແໜຜູ້ນັ້ນ ກະແນະກະແໜ ຄືມັນໃຈຫາຈຳເອົາແຕ່ແນວເລວໆ ແມ່ນບໍ່ລະ? ນັ້ນແຫຼະຄືຕົວຕົນແທ້ໆຂອງມັນເອງ. ມັນບໍ່ແມ່ນຄຳສອນເດ້ອັນນັ້ນ. ແຕ່ຄຳສອນກໍຢ່າງໜຶ່ງ ແມ່ນບໍ່ລະ? ຖ້າຕົວເອງອອກມາຈັ່ງຊີ້ ໃຫ້ສັງເກດຄວາມຮູ້ສຶກຕົວເອງໂລດ ສະສົມແຕ່ແນວເລວໆ ເຂົ້າໃຈບໍ່? ເລີຍເອົາຄວາມເລວເຈົ້າຂອງອອກມາປະຈານ ແຕ່ວ່າໄມ່ຮູ້ຕົວ. ເໝືອນກັບຄົນທີ່ຄິດວ່າ ກູທຳໄດ້ ກູຮູ້ໝົດ ຈັກບໍ່ລະ? ນັ້ນຄືບໍ່ໄດ້ ຈັ່ງຊັ້ນ. ພວກທີ່ເຮັດໄດ້ກໍດັ່ງໜຶ່ງເດ້ ຄົນຮູ້ໄມ່ພູດ ຄົນພູດເຂົາບໍ່ຄ່ອຍນັ້ນດອກ ໄມ່ຮູ້ ຈັກບໍ່ລະ? ໄມ່ຮູ້ຕົວເດ້. ເຮົາສັງເກດເບິ່ງແຕ່ລະພວກ ໂອ້ຍ ມາຟັງທຳມະຈັ່ງຊີ້ ເຮົາສະແດງອອກ ເຮົາແງະ ເຮົາງະໃຫ້ ຍັງໄປຈັບເອົາຄຳເລວໆອອກມາຢູ່ ເຫັນບໍ່? ນັ້ນຄືມັນເອົາສິ່ງທີ່ມັນສັ່ງສົມໄວ້. ພວກນີ້ຕາຍແບບນັ້ນຄືໄປນະລົກເລີຍເດ້. ຄຳມານີ້ບໍ່ມີຄວາມໝາຍ. ຄວາມຈິງທີ່ເຮົານຳອອກສະແດງໄມ່ເຖິງ ແຕ່ວ່າຈຳເອົາໄປວ່າໃຫ້ຄົນອື່ນໄດ້. ນີ້ເໝືອນການສັ່ງສອນ ແຕ່ວ່າບໍ່ແມ່ນສັ່ງສອນ ກະແນະກະແໜ ກະແທກສຽດສີ ເພື່ອຍົກຕົນເປັນຄົນສຳຄັນ. ຈັກບໍ່ນີ້? ນີ້ແຫຼະຈັ່ງວ່າ ຖ້າເປັນລັກສະນະນີ້ ເຮົາບໍ່ພໍໃຈໂລດ. ບໍ່ພໍໃຈ ຫາກບໍ່ແມ່ນສູນ ຄືບໍ່ພໍໃຈ ມາຟັງທຳກູເປັນປີສອງປີແລ້ວ ມຶງຍັງເຮັດບໍ່ໄດ້ອີ່ຫຍັງ ໜ້ອຍໜຶ່ງກໍບໍ່ໄດ້ເລີຍ ເຫັນບໍ່ລະ? ເປັນຈັ່ງຊັ້ນ ໄປຫາຈຳເອົາແຕ່ຄຳເລວໆຄົນ ແຕ່ທີ່ຈິງແລ້ວຄືຄວາມເລວທີ່ມັນສັ່ງສົມເອງເດ້ ເຫັນບໍ່ລະ? ຈິງ ອັນເປັນຈັ່ງຊີ້ບໍ່ຈິງ ແຕ່ວ່າມັນບໍ່ຮູ້ໂຕເອງ. ກະແນະກະແໜຜູ້ນັ້ນ ກະແນະກະແໜຜູ້ນີ້ ຄົນນັ້ນເຫັນແກ່ຕົວ ຄົນນີ້ເຫັນແກ່ຕົວ ມັນນັ້ນແຫຼະເຫັນແກ່ຕົວ ຈັກບໍ່? ຕັ້ງແຕ່ຮູ້ຈັກຄົນມາ ໄມ່ເຄີຍໃຄເຫັນແກ່ຕົວຍິ່ງຂະໜາດນີ້ ໂຕມັນເອງນັ້ນແຫຼະ ຈັກບໍ່ລະ? ຄົນພວກນີ້ບໍ່ສະຫຼະອີ່ຫຍັງອອກຈັກຢ່າງເລີຍ. ນັ້ນແຫຼະ ນັ້ນແຫຼະ ຄຳວ່າເຫັນແກ່ຕົວ ຄືຕົວເອງລະເຫັນ ຍົກຕົນຂຶ້ນມາເປັນຄົນສຳຄັນໄປເບິດນະ. ອັນນີ້ຄິດເບິ່ງເອົາເອງຕົວະ ຜູ້ໃດເປັນຜູ້ວ່າ ແມ່ນບໍ່ຊັ້ນ? ອັນນັ້ນວ່າ ຊີ້ໃຫ້ປານນີ້ຍັງບໍ່ຮູ້ຢູ່ ໂອ້ຍ ຕາຍຊະເນາະ ຢູ່ໂດນມັນຊິບາບຫຼາຍ ມັນຊິສະສົມອັນຂຶ້ນມາຫຼາຍໂພດ. ກິເລດມັນມີ 1,500 ແຕ່ມັນ 3,000 ນະ. ຕັນຫາມີ 108 ແຕ່ວ່າມັນຄູນສອງ ຈັກວ່າລະ ຈັ່ງຊັ້ນຕົວະ. ຕາຕາສິນລາວຍັງຍອມຮັບເດ້ ຂຸດຈາກມະຫາເວກີຊັ້ນແປດພຸ້ນເດ້ເຈົ້າ ຊັ້ນ ບໍ່ແມ່ນ ເພິ່ນວ່າ ຊັ້ນທີ 16 ເລິກລົງກວ່າເກົ່າອີກ. ຄົນບໍ່ມີສະໝອງກໍຍັງຄິດໄດ້ເນາະ ແຕ່ຄົນສະໝອງຄິດດີບໍ່ໄດ້ ຈັກວ່າລະ ຈັ່ງຊັ້ນ. ຈັ່ງວ່າພວກເຮົາເປັນຜູ້ນຳເຈົ້າຂອງເອງເດີ ຕ້ອງນຳຕົນອອກຈາກທຸກໃຫ້ໄດ້. ຖ້າເຂົ້າໃຈວ່າເຈົ້າຂອງຮູ້ ເຈົ້າຂອງອັນນັ້ນອັນນີ້ຢູ່ ຄືບໍ່ຮູ້ ລາວຄິດວ່າເຈົ້າຂອງເຮັດໄດ້ ຄືບໍ່ໄດ້. ເພາະວ່າການໄດ້ລັກສະນະນີ້ຕ້ອງບໍ່ຄິດ ຖ້າຄິດຄືບໍ່ໄດ້ ເຂົ້າໃຈບໍ່ລະ? ແລະ ຫຼາຍຢ່າງຢູ່ດອກ ທີ່ນຳມາຊີ້ໃຫ້ວົງໃນສະເພາະກໍມີ ໃນກັບນອກກໍສະເໝີກັນເບິດລະຫວາ. ຖ້າຜູ້ໃດຍອມຮັບນະ ຄົນຫຼາຍໆຄົນທີ່ຟັງມານີ້ ຖ້ານ້ອມເຂົ້າມາຫາເຈົ້າຂອງເອງ ສະເທືອນໃຈຕົນເອງ ເວລາພະຍັງເວົ້າບໍ່ມ່ວນ ເອະ ຜູ້ໃດເປັນຜູ້ກຳນົດມ່ວນຫຼືບໍ່ມ່ວນ? ນ້ອມເຂົ້າມາຫາຕົວເອງ ແມ່ນບໍ່ລະ? ມັນພໍໃຈຫຼືບໍ່ພໍໃຈ? ອ້າວ ຄົນບໍ່ເຄີຍເຫັນກັນ ກູຄືວ່າແນວນີ້ ກໍນ້ອມເຂົ້າມາຕົວະ ຈັ່ງຊັ້ນແຫຼະ. ຊີ້ໃຫ້ແຕ່ລະຄົນ ແຕ່ລະຄົນ ເທິງດ່າກໍມີ ເທິງຫຍັງກໍມີເນາະ ແຕ່ວ່າຍ້ອງນີ້ມີຢູ່ບໍ່? ຜູ້ນັ້ນເກັ່ງໆ ມີຢູ່ບໍ່? ບໍ່ຄ່ອຍມີເດ້ເນາະ. ມີແຕ່ດ່າ ບໍ່ຈັກບອກ ເຂົາຊີ້ຂຸມຊັບ ເຂົ້າໃຈບໍ່ນີ້? ຫຼືຊິຂຸມຜີກໍບໍ່ຮູ້ແລ້ວ ຊີ້ຂຸມຊັບຫຼືຂຸມນະລົກໃຫ້ກໍບໍ່ຮູ້ເດີ. ແລ້ວແຕ່ຄົນຜູ້ນັ້ນຊິນ້ອມເຂົ້າມາກຳຈັດດ້ວຍຕົນເອງ. ແລະ ສັງເກດເບິ່ງໂລດ ຄົນທີ່ເຂົ້າມາຟັງທຳ ແລະ ປະຕິບັດທຳ ມັກຊິມີອຸປະສັກ ເຫັນບໍ່? ມັກຊິມີອຸປະສັກ ໝູ່ກັນໜ້ອຍ ຄົນບໍ່ຄ່ອຍຄົບເດ້. ຈັກວ່າລະ ພວກໄຫຼລົງໄປທາງຕ່ຳຫຼາຍ ພວກທວນກະແສ ວ່າຍນ້ຳທວນກະແສຊິໜ້ອຍ. ຄົບບໍ່ຄົບກໍຊ່າງເປັນຫຍັງ ເພາະສຸດທ້າຍຕ້ອງໄປຄົນດຽວແໝເນາະ. ຈັ່ງຊັ້ນແຫຼະ ຍິ່ງເຮົາບອກວ່າພະນິບພານໃນປັດຈຸບັນຊາດນີ້ເຖີດນີ້ ຍິ່ງໜັກ ເຖິງຂັ້ນເອົາຊີວິດນະ ຢາກວ່ານີ້ ຄຳວ່າອຸປະສັກ ຄຳວ່າມານກໍວ່າ ມານແປວ່າຜູ້ຂວາງຜູ້ຂ້າ ແຕ່ວ່າມານຜູ້ມີລິດຈິງໆ ຄືໃຈ ຄືຄວາມຄິດຂອງເຮົາເອງເດີ. ມານທັງປວງທັງຫຼາຍເຫຼົ່ານັ້ນ ມີແຕ່ຄວາມຫຼອກເຈົ້າຂອງເອງຊື່ໆ ເໝືອນກັບຜີນັ້ນແຫຼະ. ຖ້າຜີຫຼອກນະ ໄມ່ຈິງ ເພາະຜີຈິງມັນໄມ່ຫຼອກ ເຂົ້າໃຈບໍ່ນີ້? ວ່າຕາສິນ ຕາສິນຢ້ານຖົງຢາງ ຢາກວ່າ ຜີຢູ່ກົກຄໍ ເຂົາເອົາຖົງຢາງໄປສຸບໄວ້ ວ່າລະ ລົມກໍພັດມາ ຖົງຢາງກໍປິວຂຶ້ນ ກໍເຫຼີໄປລະບາດນີ້ ຈັ່ງຊັ້ນແຫຼ້ວ. ບາດນີ້ເລີຍຊິນເດ້ ບາດນີ້ໄປຮອດກົກຄໍນີ້ ຍາມໃດຂົນຄີງລຸກຫຍາບໆ ກໍຈັ່ງຊັ້ນຕົວະ. ຜີບໍ່ໄດ້ຫຼອກເດ້ ນັ້ນລະຜີຫຼອກ ຈັກວ່າເຈົ້າຂອງເອງນັ້ນລະ. ເຈົ້າຂອງຫຼອກເຈົ້າຂອງເອງ ຈັ່ງຊັ້ນ. ແຕ່ຜີຫຼອກມັນບໍ່ຈິງ ຜີຈິງມັນບໍ່ຫຼອກ. ຜູ້ໃດຕາຍແລ້ວໄປຕາມອາລົມໂກດນະລົກ ອາລົມໂລບເປດ ອາລົມຫຼົງສັດເດຍລະສານ ອາລົມດີເປັນບຸນກຸສົນໃຫ້ທານ ໄປສະຫວັນພົມມະໂລກກໍວ່າໄປ. ເປັນຈັ່ງຊັ້ນເດ້ ທີ່ເຮົາເຫັນ ພູມເທວະດາ ຫຼື ລຸກຂະເທວະດາ ບາງທີອາກາດເທວະດາມັນກໍມີ. ນີ້ຕ່າງຫາກທີ່ບອກວ່າຜີຈິງໄມ່ໄດ້ຫຼອກ. ເຂົາຈະມາຫຼອກເອົາອີ່ຫຍັງ? ເປັນຕາຫຼອກເອົາຢູ່ບໍ່? ຊັບສົມບັດເຂົາທັງຫຼາຍເນາະ. ເຮົາກໍຊິຫຼອກເອົາຢູ່ບໍ່? ຄືເຂົາວ່າເຮົາມີໄສຍະສາດມົນດຳ ໄປໃສ່ເອົາຜູ້ນັ້ນ ໄປໃສ່ເອົາຜູ້ນີ້ ໃສ່ເອົາຫາຫຍັງ ມີແຕ່ຜູ້ນັ້ນແຫຼ້ໆຢູ່ນີ້ ເຖົ້າກໍເຖົ້າ ເຕະເສະຢູ່ໃຜກໍເລີຍເນາະ. ໂອ້ຍ ກິນຂົ້ວແມງກີນູນຢູ່ ຊິໄປເອົາ ກິນ ມັນເປັນນຳກິນປົ່ນກົບຫຼາຍ ໜ້າມັນເລີຍເຂົ້າຝ້າເນາະ. ປານນັ້ນຊິໃຫ້ເຮົາໄປຫາໃສ່ເອົາ ລາງອີກກໍ ໂອ້ຍ ເປັນຄາງຄົກ ເປັນໂລກເລື່ອນພ້ອມ ຄາງຄົກພູເຂົາໄຟ ມີຕຸ່ມແດງໆເດ້ເນາະ ເບິ່ງໜ້າມັນດີໆ ໜ້າກະຕຸກກະຕັດ ແລ້ວກໍເປັນຕຸ່ມແດງໆນຳໜ້າອີກ. ທຽບແລ້ວ ໂອ້ ມັນຄືຄາງຄົກພູເຂົາໄຟແທ້ວ່າ ແຖມຊ້ຳປ່ວຍອີກຕ່າງຫາກເນາະ. ເຫັນບໍ່ ຕາສິນ? ຈະເອົາມາໃສ່ເອົາຈັ່ງໃດ? ມັນບໍ່ມີແນວນັ້ນນະ. ເອີຍ ພວກປັນຍາອ່ອນເອີຍ ຖ້າມີເຂົາກໍໄປໃສ່ເອົາພວກຊາອຸຕົວະ ພວກເຂົາມີເງິນມີທອງຫຼາຍໆຕົວະ. ພວກເຂົາເອົາແກ້ວທອງຄຳຕັກນ້ຳກິນພຸ້ນໄປຫຍັງເນາະ. ອັນນີ້ແຮງເທື່ອກໍເອົາກະໂປຕັກກິນ ໄຕ່ກົບໄຕ່ຂຽດ ຊື່ວ່າຊິໄດ້ມາກິນເນາະ ໄດ້ໜ້ອຍໆ ແລ້ວກໍໃສ່ນ້ຳຫຼາຍໆ ຈ້ຳຢູ່ວ່າຊັ້ນ ຫາໜໍ່ໄມ້ຫາເຫັດມາກິນຢູ່ ຊຸບໜໍ່ໄມ້ຢູ່ມື້ນັ້ນນະ ຫາມຶງນີ້. ຈັ່ງຊັ້ນຕົວະ ແຕ່ມັນມີຈິງເຂົາກໍໄປໃສ່ເອົາພຸ້ນຕົວະ ມາໃສ່ເອົາອີ່ຫຍັງໜ້າແຫຼະ ຕອດຢູ່. ແລ້ວເບິ່ງຜົວເພິ່ນກໍເຕະເສະຢູ່ກວນໜັງໝາເນົ່າ. ເອົາ ສະມາທານ.